ܐܕܝܘܡ ܐܢܐ ܒܥܝܐ ܝܘܢ ܗܡܙܡܝܢ ܒܣ ܕܚܕ ܦܠܢ ܝܢ plan ܝܢ ܚܕ طرح ܡܥܓܒܢܐ ܩܕ ܝܠܗ ܩܐ ܕܐܗܐ ܕܘܢܝܐ ܢܘܟܪܝܬܐ ܓܪܒܝܬܐ ܕܝܢ. ܡܓܕ ܐܘܪܚܐ ܕܐܠܗܐ ܩܐ ܦܘܪܩܢܐ ܕܒܢܝ̈ܢܫܐ ܪܒܐ ܡܥܓܒܢܬܐ ܝܠܗ. ܓܪܓ ܚܕܟܐ ܬܚܡܢܚ ܒܝܗ. ܐܚܢܢ ܐܘܚܟܐ ܪܗܬ ܒܪܫܐ ܝܘܚ ܡܢ ܕܦܢܗ، ܐܚܪܢܐ ܐܝܕܐ ܙܥܘܪ ܠܗ، ܫܡܐ ܕܡܘܬܒܐ ܝܘܚ ܣܘܕܢܬܐ ܟܠ ܫܢܬܐ ܒܐܬܝܐ ܝܠܗ ܒܪܚܫܐ ܝܠܗ، ܐܝܢܐ ܡܢܫܘܝܐ ܝܘܚ ܩܕ ܡܓܕ ܟܡܐ ܡܥܓܒܢܬܐ ܐܘܪܚܐ ܝܗܘܐ، ܐܗܐ ܐܘܪܚܐ ܕܦܘܪܩܢܐ ܕܕܘܢܝܐ ܘܒܢܝ̈ܢܫܐ. ܐܠܗܐ ܒܒܐ ܫܘܕܪܗ ܒܪܘܢܗ ܝܚܝܕܝܐ ܗܘܐ ܒܪܢܫܐ. ܘܒܕܐܗܐ استراتيجي ܬܢܚ، ܒܕܐܗܐ ܐܘܪܚܐ ܫܦܝܪܬܐ ܕܘܢܝܐ ܦܪܩ ܠܗ. ܡܢ ܕܗܘ ܝܘܡܐ ܐܬܝܐ ܝܠܗ ܗܠ ܐܕܝܐ ܐܗܐ ܐܘܪܚܐ ܒܪܚܫܐ ܝܠܗ ܩܕܡܝ، ܘܐܗܐ ܐܚܟܝ ܐܗܐ ܐܘܪܚܐ ܐܝܬܢ ܩܐ ܦܘܪܩܢܐ ܕܕܘܢܝܐ. ܐܕܝܘܡ ܒܥܝܢ ܒܣ ܕܐܗܐ ܗܡܙܡܝܢ. ܒܥܝܢ ܚܕܟܐ ܙܘܕܐ ܥܒܪܢ ܓܘ detail، بقول معروف، ܐܢܐ جزئيات ܬܢܢ ܩܬܘܟܘܢ، ܘܝܕܥܚ ܩܕ ܐܠܗܐ ܕܐܟܝ ܦܘܪܩܐ ܠܗ ܐܗܐ ܕܘܢܝܐ ܒܕܐܗܐ ܦܠܢ، ܝܢ ܒܕܐܗܐ plan، ܝܢ ܒܕܐܗܐ ܢܩܫܘ ܡܥܓܒܢܬܐ. ܩܕܡܝܬܐ ܚܕܟܐ ܗܡܙܡܚ ܒܣ ܕܣܢܝܩܘܬܐ ܕܗܝܪܬܐ. ܝܥܢܝ ܕܘܢܝܐ ܣܢܝܩܬܐ ܝܗܘܐ ܥܠ ܗܝܪܬܐ، ܩܡܘ؟ ܣܒܒ ܕܘܢܝܐ ܝܗܘܐ ܓܘ ܚܘܝܐ، ܝܢ ܕܘܢܝܐ ܝܗܘܐ ܓܘ ܚܫܟܐ. ܚܕ ܓܪܓܐ ܐܝܬܠܢ ܪܒܐ ܠܚܘܝܡܐ، ܪܒܐ ܫܦܝܪܐ ܓܘ ܟܬܒܐ ܕܐܫܥܝܐ، ܘܐܕܝܘܡ ܪܒܐ ܓܪܓܐ ܒܬ ܩܪܢ ܩܬܘܟܘܢ. ܐܗܐ ܙܐ ܬܢܢ ܗܘܣܠܐ ܥܒܘܕܘܢ ܡܢܝ، ܟܬܒܐ ܩܕܝܫܘܟܘܢ ܗܘܐ ܩܕܡܝܬܘܟܘܢ، ܓܫܩܘܢ ܥܠ ܕܐܢܝ ܓܪ̈ܓܐ ܪܒܐ ܕܟܪܢܬܐ ܝܠܗ. ܓܘ ܐܫܥܝܐ ܩܦܠܐܘܢ ܕ9، ܓܪܓܐ 2، ܒܐܡܪܐ: ܛܝܦܐ ܚܕܪܢܐ ܒܚܘܝܐ. ܒܣ ܓܘ ܕܐܗܐ ܠܐܟܐ ܐܚܢܢ ܒܚܙܝܐ ܝܘܚ ܡܢ ܩܕܡ ܐܬܝܬܐ ܕܡܫܝܚܐ، ܝܢ ܡܢ ܩܕܡ ܐܬܝܬܐ ܕMessiah، ܐܬܝܢܝ ܐܢܫ̈ܐ ܘܕܘܢܝܐ ܒܚܝܐ ܝܠܗ ܓܘ ܚܘܝܐ، ܓܘ ܚܫܟܐ. ܐܝܬܐ ܐܗܐ ܚܒܪܐ ܕܚܘܝܐ، ܝܢ ܚܒܪܐ ܕܚܫܟܐ، ܝܢ تاریکی، ܝܢ darkness، ܐܝܬܠܗ ܡܥܢܝܐ ܦܪܝܫܐ ܦܪܝܫܐ ܩܐ ܐܢܫ̈ܐ ܦܪܝܫܐ ܦܪܝܫܐ. ܟܠ ܐܢܫܐ ܚܕ ܡܥܢܝܐ ܦܪܝܫܐ ܡܢ ܕܐܗܐ ܚܒܪܐ ܒܫܩܠܐ ܝܠܗ. ܓܘ ܟܬܒܐ ܩܕܝܫܐ، ܚܫܟܐ ܝܢ ܚܘܝܐ ܝܠܗ ܢܝܫܢܩܐ ܕܒܝܫܐ. ܝܢ ܝܠܗ ܢܝܫܢܩܐ ܕܩܕ ܬܢܚ ܐܠܗܐ ܠܝܬ ܬܡܐ. ܝܥܢܝ ܐܝܟܐ ܕܐܠܗܐ ܠܝܬ، ܬܡܐ ܝܠܗ ܚܘܝܐ، ܬܡܐ ܝܠܗ ܚܫܟܐ. ܪܒܐ ܪܒܐ ܥܒܕܢܘܟܘܢ. ܐܝܟܐ ܕحضور ܕܐܠܗܐ ܠܝܬ، ܡܢ ܓܫܩܬܐ ܕܟܬܒܐ ܩܕܝܫܐ، ܗܝ ܕܘܟܐ ܝܠܗ ܓܘ ܚܘܝܐ ܘܓܘ ܚܫܟܐ. ܐܚܢܢ ܒܚܙܝܐ ܝܘܚ ܩܕ ܡܢ ܩܕܡ ܒܪܝܬܐ، ܗܡܙܡܢ ܕܐܠܗܐ ܒܐܡܪܐ ܐܝܬ ܗܘܐ ܚܘܝܐ. ܟܠ ܕܘܟܐ ܡܘܕܝ ܝܠܗ؟ ܚܫܟܐ ܝܠܗ. ܠܐ ܝܠܗ ܒܐܡܪܐ، ܠܐ ܝܠܗ ܡܕܟܘܪܐ ܩܕ ܐܗܐ ܚܘܝܐ ܘܚܫܟܐ ܡܢ ܩܕܡ ܒܪܝܬܐ، قبل از خلقت، before the creation، ܝܗܘܐ ܚܪܒܐ، ܝܢ ܝܗܘܐ ܨܦܝܝ. ܐܚܟܝ ܒܐܡܪܐ ܚܫܟܐ ܝܗܘܐ، ܟܠ ܕܘܟܐ ܚܫܟܐ ܘܒܛܠܬܐ ܝܗܘܐ، empty، خالی ܝܗܘܐ. ܐܝܬܐ ܐܠܗܐ ܒܗܪܐ ܒܪܐ ܠܗ، ܟܡܐ ܫܦܝܪܬܐ. ܘܒܗܪܐ ܐܝܬܠܗ ܚܕ ܣܗܡܐ ܪܒܐ ܓܘܪܐ ܘܚܕ ܣܗܡܐ ܪܒܐ ܐܢܢܩܝܐ ܓܘ ܒܪܝܬܐ ܕܐܠܗܐ. ܐܢ ܐܢܫ̈ܐ ܩܕܡܝ̈ܐ، ܝܥܢܝ ܐܕܡ ܘܚܘܐ، ܡܒܣܘܡܐ ܗܘܘ ܒܒܗܪܐ، ܗܠܒܬ ܩܐ ܚܕ ܡܬܚܐ. ܗܪ ܗܕܟܐ ܕܒܝܕܥܝܐ ܝܘܚ، ܐܢܝ ܠܐ ܡܘܨܝܬ ܠܗܘܢ ܥܠ ܐܠܗܐ، ܠܐ ܡܘܨܝܬ ܠܗܘܢ ܥܠ ܗܡܙܡܢ ܕܐܠܗܐ، ܘܚܘܝܐ ܘܚܫܟܐ ܫܘܪܐ ܠܗ ܢܝܚܐ ܢܝܚܐ ܡܘܕܝ ܝܠܗ؟ ܥܒܪܐ ܓܘ ܕܐܗܐ ܕܘܢܝܐ. ܐܝܬܐ ܪܒܐ ܥܕܢܐ ܡܢ ܕܗܝ ܠܐ ܥܒܪܐ، ܒܚܙܝܐ ܝܘܚ ܒܪܢܫܐ ܫܘܪܐ ܠܗ ܡܢ ܐܘܝܕܠܐ ܓܢܓܘܙܐ، ܒܣܢܝܐ ܩܐ ܐܘܝܕܠܐ، ܒܙܠܡܐ ܩܐ ܐܘܝܕܠܐ، ܘܒܩܛܠܐ ܩܐ ܐܘܝܕܠܐ، ܘܐܗܐ ܡܢܕܝ ܗܠ ܐܕܝܐ ܩܕ ܐܚܢܢ ܒܚܝܐ ܝܘܚ ܡܘܕܝ ܝܠܗ؟ ܐܝܬ، ܘܐܗܐ ܡܢܕܝ ܒܬ ܗܘܐ. ܒܣ ܐܕܝܐ ܥܠܬܗ ܦܪܡܘܝܐ ܝܘܚ ܩܡܘ، ܣܒܒ ܒܪܢܫܐ ܒܠܐ ܡܨܝܬܗ ܥܠ ܐܠܗܐ ܘܠܗܡܙܡܢ ܕܐܠܗܐ، ܐܓܙܐ ܝܗܒܠ ܠܗ ܚܘܝܐ ܘܚܫܟܐ ܡܘܕܝ ܝܠܗ؟ ܥܒܪ ܓܘ ܕܐܗܐ ܕܘܢܝܐ. ܒܣ ܡܢܕܪܫ ܠܐ ܡܢܫܚ، ܚܘܝܐ ܝܢ ܚܫܟܐ ܓܘ ܗܡܙܡܢ ܕܐܠܗܐ ܝܠܗ ܢܝܫܢܩܐ ܕܒܝܫܐ، ܝܢ ܝܠܗ ܢܝܫܢܩܐ ܕܗܝ ܕܘܟܐ ܕܩܕ ܐܠܗܐ ܬܡܐ ܠܝܬܢ. ܐܝܬܐ ܒܣ ܒܪܢܫܐ ܣܢܝܩܐ ܝܗܘܐ ܥܠ ܗܝܪܬܐ. ܐܝܢܐ ܟܡܐ ܗܓܬ ܦܫܡܬܐ ܝܠܗ، ܐܠܗܐ ܒܥܝܐ ܗܘܐ ܕܘܢܝܐ ܗܝܪ ܗܘܐ ܠܗ، ܐܝܢܐ ܒܪܢܫܐ ܠܐ ܝܗܘܐ ܒܥܝܐ ܗܝܪܬܐ ܕܐܠܗܐ. ܘܐܚܢܢ ܒܝܕܥܝܐ ܝܘܚ ܩܕ ܫܒܘܩ ܡܢ ܬܡܢܝܐ ܓܢܬ̈ܐ، ܟܠ ܐܢܫ̈ܐ ܡܝܬܐ ܝܢܐ ܓܘ ܕܗܝ ܣܝܠ ܓܘܪܬܐ ܘܚܝܠܢܬܐ ܩܕ ܒܐܬܝܐ ܝܠܗ. ܦܣ ܚܘܝܐ ܘܚܫܐ ܓܘ ܟܠ ܕܐܢܝ ܕܪ̈ܐ ܕܬܫܥܝܬܐ ܕܒܪܢܫܘܬܐ، ܗܪ ܗܕܟܐ ܫܘܪܝܐ ܝܠܗ ܡܘܕܝ ܝܠܗ؟ ܒܐܬܝܐ ܘܥܒܪܐ ܘܥܒܪܐ ܓܘ ܕܐܗܐ ܕܘܢܝܐ. ܘܟܡܐ ܗܓܬ ܦܫܡܬܐ ܝܠܗ ܒܪܢܫܐ ܙܐ ܩܐ ܚܘܝܐ ܘܚܫܐ ܒܫܝܢܐ ܩܒܘܠܐ ܝܠܗ، welcome ܝܗܒܐ ܝܠܗ ܩܬܗ. ܒܐܡܪܐ ܒܫܝܢܐ ܐܬܝܬ، ܘܒܐܠܦ̈ܐ ܫܢ̈ܐ ܝܠܗ ܒܚܙܝܐ ܝܘܚ ܐܗܐ ܡܢܕܝ ܒܪܫܐ ܝܠܗ ܩܕܡܝܐ. ܦܣ ܒܥܝܢ ܬܢܝܢܐ، ܗܝܪܬܐ ܠܙܡ ܝܠܗ. ܗܝܪܬܐ ܠܙܡ ܝܗܘܐ ܣܒܒ ܚܘܝܐ ܥܒܝܪܐ ܗܘܐ ܓܘ ܒܢܝ̈ܢܫܐ، ܚܘܝܐ ܥܒܝܪܐ ܗܘܐ ܓܘ ܕܐܗܐ ܕܘܢܝܐ ܘܚܟܘܡܐ ܗܘܐ. ܗܪ ܗܕܟܐ ܕܐܡܝܪܝ، ܐܗܐ ܚܘܝܐ ܐܝܬ ܠܗ ܡܥܢܝܐ ܦܪ̈ܝܫܐ ܦܪ̈ܝܫܐ ܩܐ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܟܡܐ ܥܕܢܬ̈ܐ ܐܗܐ ܚܘܝܐ ܝܢ ܚܫܐ ܟܐ ܡܨܐ ܗܘܝܐ ܐܝ ܬܢܚ ܪܓܫܐ ܕܝܢ، ܐܝ إحساسات ܕܝܢ، ܐܝ خلق و خوی ܕܝܢ، ܐܝ خاصيت ܕܝܢ، ܟܐ ܡܨܝ ܡܕܥܝ ܠܗ ܚܘܝܐ ܝܢ ܚܫܐ ܓܘ ܚܝܘܬܢ. ܝܥܢܝ ܐܝܡܢ ܕܝܘܚ ܐܚܢܢ ܦܫܝܡܐ، ܐܝܡܢ ܕܝܘܚ افسرده ܝܘܚ، ܐܝܡܢ ܕܓܘ ܚܫܐ ܒܚܝܐ ܝܘܚ، ܝܢ ܐܝܡܢ ܪ̈ܚܡܐ ܠܝܬ ܓܘ ܕܝܢ. ܐܢܝ ܟܠܗ ܡܚܙܘܝܐ ܝܢܐ ܩܕ ܐܚܢܢ ܓܘ ܚܘܝܐ ܘܚܫܐ ܡܘܕܝ ܝܠܗ ܒܚܝܐ ܝܘܚ. ܐܝܡܢ ܕܚܕ ܐܢܫܐ ܠܝܬ ܠܗ ܗܝܒܝ، ܝܢ ܗܝܒܝ ܪܒܐ ܚܕܟܐ ܝܠܗ، ܝܥܢܝ ܗܘ ܐܢܫܐ ܓܘ ܚܘܝܐ ܒܚܝܐ ܝܠܗ. ܝܥܢܝ ܗܘ ܐܢܫܐ ܚܫܐ ܘܚܘܝܐ ܫܘܪܝܐ ܝܠܗ ܥܒܪܐ ܓܘ ܚܝܘܬܗ، ܘܣܘܪܬܗ ܥܒܝܕܐ ܠܗ ܣܘܪܬܐ، ܗܝܒܝܗ ܩܛܝܥܬܐ ܝܠܗ. ܦܣ ܐܗܐ ܚܙܝܡܘܢ ܪܒܐ ܪܒܐ، ܝܥܢܝ ܐܝܡܢ ܕܗܝܒܝܢ ܡܢ ܐܝܕܐ ܒܪܚܫܐ ܝܠܗ، ܝܥܢܝ ܚܘܝܐ ܘܚܫܐ ܫܘܦܐ ܡܘܫܟܚ ܠܗ ܓܘ ܚܝܘܬܐ ܕܝܢ. ܘܐܚܢܢ ܐܚܪܢܐ ܠܐ ܝܘܚ ܡܫܟܘܚܐ ܗܝܟ ܚܕ ܥܠܬܐ ܩܐ ܚܕܘܬܐ. ܦܫܡܬܐ ܚܟܘܡܐ ܝܠܗ ܓܘ ܚܝܘܬܐ ܕܝܢ، ܘܩܐ ܚܝܘܬܐ، ܚܝܘܬܐ ܗܘܝܐ ܝܠܗ ܩܬܢ ܚܕ ܝܘܩܪܐ، ܦܣ ܓܚܟܐ ܡܢ ܦܘܡܢ ܡܘܕܝ ܝܠܗ ܒܩܛܥܐ ܝܠܗ ܡܢ ܚܝܘܬܢ ܒܪܚܫܐ ܝܠܗ. ܘܚܕܟܡܐ ܐܢܫ̈ܐ ܐܘܚܟܐ ܓܘ ܥܓܙܬܐ، ܓܘ درد ܘܡܪܥܐ ܗܘܝܐ ܝܢܐ، ܩܕ ܐܚܪܢܐ ܗܝܒܝܗܝ ܥܠ ܟܠ ܡܢܕܝ، ܡܢ ܟܠ ܡܢܕܝ ܒܩܛܥܐ ܝܠܗ، ܣܒܒ ܒܚܙܝܐ ܝܢܐ ܗܝܟ ܚܕ ܡܢܬܝܬܐ ܓܘ ܚܝܘܬܝܗܝ ܠܝܬܢ، ܗܝܟ ܚܕ ܡܢܬܝܬܐ ܘܗܝܟ ܚܕ ܕܘܟܐ ܕܡܢܬܝܬܐ ܘܚܫܬܐ ܩܕܡܝܗܝ ܠܝܬܢ. ܚܘܝܐ ܗܪ ܗܕܟܐ ܟܐ ܡܨܐ ܡܕܥܝ ܠܗ ܟܝܢܐ ܕܚܕ ܒܪܢܫܐ. ܚܙܝܡܘܢ ܡܫܝܚܐ، ܐܢܐ ܐܗܐ ܓܪܓܐ، ܐܢܝ ܬܪܝ ܓܪ̈ܓܐ ܪܒܐ ܟܐ ܒܥܝܢ ܠܗܘܢ. ܡܫܝܚܐ ܓܘ ܝܘܚܢܢ، ܟܠܝܡܘܢ ܡܫܟܚܢ ܠܗܘܢ ܐܢܝ ܓܪ̈ܓܐ، ܩܪܢ ܠܗܘܢ ܐܢܝ ܓܪ̈ܓܐ ܩܐ ܕܝܘܟܘܢ. ܡܫܝܚܐ ܓܘ ܝܘܚܢܢ، ܩܦܠܐܘܢ 3، ܓܪܓܐ ܕ19، ܗܕܟܐ ܦܩܘܕܐ ܝܠܗ. ܩܦܠܐܘܢ 3، ܓܪܓܐ ܕ19، ܒܐܡܪܐ: ܘܐܗܐ ܝܠܗ ܕܝܘܢ ܒܗܪܐ ܐܬܐ ܠܗ ܠܥܠܡܐ. ܒܣ ܐܗܐ ܝܠܗ ܕܝܘܢ، ܒܗܪܐ ܐܬܐ ܠܗ ܠܥܠܡܐ، ܘܡܘܚܒ ܠܗܘܢ ܒܢܝ̈ܢܫܐ ܚܘܝܐ ܙܘܕܐ ܡܢ ܒܗܪܐ. ܐܗܐ ܡܫܝܚܐ ܐܡܪܐ، ܝܥܢܝ ܚܙܝܡܘܢ، ܒܣ ܚܘܝܐ ܪܒܐ ܥܕܢܬ̈ܐ ܟܝܢܐ ܕܚܕ ܒܪܢܫܐ ܡܕܘܥܐ ܝܠܗ. ܒܪܢܫܐ ܕܩܕ ܒܗܪܐ ܐܬܐ ܠܗ ܓܘ ܥܠܡܐ. ܐܝܢܐ ܗܘ ܚܘܝܐ ܒܘܫ ܙܘܕܐ ܡܢ ܒܗܪܐ ܡܚܘܒܐ ܝܠܗ. ܣܒܒ ܒܐܡܪܐ ܦܘܠܚܢ̈ܐ ܒܝܫ̈ܐ ܝܗܘܘ. ܦܘܠܚܢ̈ܐ ܒܝܫ̈ܐ ܝܗܘܘ. ܐܡܝܪܝ، ܚܕ ܡܢ ܢܝܫܢܩ̈ܐ ܕܚܘܝܐ ܓܘ ܟܬܒܐ ܩܕܝܫܐ ܝܠܗ ܒܝܫܘܬܐ. ܐܝܬܐ ܓܪܓܐ ܕ20 ܚܙܝܡܘܢ ܡܘ ܒܐܡܪܐ ܝܠܗ، ܒܐܡܪܐ ܣܒܒ ܟܠ ܫܘܠܐ ܣܪܝܐ ܥܒܕ، ܟܐ ܣܢܐ ܠܗ ܒܗܪܐ. ܦܣ ܟܠ ܚܕ ܐܢܫܐ ܕܚܕ ܫܘܠܐ ܚܪܒܐ ܥܒܕ، ܚܕ ܫܘܠܐ ܣܪܝܐ ܥܒܕ، ܟܐ ܣܢܐ ܠܗ ܒܗܪܐ، ܘܠܐ ܐܬܐ ܠܟܣ ܒܗܪܐ، ܠܐ ܒܐܡܪܐ ܦܝܫܝ ܡܘܢܟܣ̈ܐ ܦܘܠܚܢ̈ܗ. ܣܒܒ ܥܕܢܐ ܒܐܬܝܐ ܓܘ ܒܗܪܐ، ܟܠ ܚܠܛ̈ܐ ܡܒܝܘܢܐ ܝܢܐ، ܝܥܢܝ ܦܣ ܦܝܫܐ ܡܘܢܟܣܐ. ܩܐ ܗܕܐ ܐܢܫ̈ܐ ܠܐ ܝܢܐ ܒܥܝܐ ܦܝܫܝ ܡܘܢܟܣܐ ܡܢ ܒܗܪܐ، ܡܢ ܗܡܙܡܢ ܕܐܠܗܐ. ܡܚܘܒܐ ܝܢܐ ܚܘܝܐ ܘܚܫܐ. ܐܝܬܐ ܟܡܐ ܣܘܕܢܬܐ ܝܠܗ. ܘܡܢܕܝ ܕܒܪܢܫܐ ܡܢ ܟܠ ܚܕ ܡܢܕܝ ܥܠ ܦܬܐ ܕܐܗܐ ܕܘܢܝܐ ܒܘܫ ܙܘܕܐ ܣܢܝܩܐ ܝܠܗ ܥܠܗ، ܐܗܐ ܝܠܗ ܩܕ ܐܬܐ ܠܟܣ ܒܗܪܐ. ܓܪܓ ܐܬܐ ܟܣ ܒܗܪܐ، ܣܒܒ ܐܬܝܬܐ ܟܣ ܒܗܪܐ، ܐܝܡܢ ܐܢܫܐ ܓܢܗ expose ܥܒܕܐ ܝܠܗ ܓܘ ܒܗܪܐ، ܒܗܪܐ ܡܚܝܐ ܝܠܗ ܓܘ ܚܝܘܬܗ، ܚܠܛܗ، ܒܨܘܪܝܬܗ ܝܢ ܠܟܫܗ ܡܒܝܘܢܐ ܝܢܐ. ܒܣ ܐܗܐ ܝܠܗ ܗܘ ܡܢܕܝ ܕܒܪܢܫܐ ܣܢܝܩܐ ܝܠܗ، ܬܐ ܟܣ ܒܗܪܐ، ܐܬܚ ܟܣ ܒܗܪܐ. ܢܘܩܙܐ ܬܪܝ ܐܕܝܐ ܐܗܐ ܝܠܗ ܩܕ ܚܙܚ ܡܘܕܝ ܝܗܘܐ ܗܘ ܦܠܢ ܝܢ ܗܘ plan ܝܢ ܬܪܥܐ ܕܦܘܪܩܢܐ ܒܚܫܒܬ ܝܗܘܐ ܒܗܪܐ. ܒܣ ܣܢܝܩܘܬܐ ܕܒܪܢܫܐ ܝܗܘܐ ܡܢ ܚܘܝܐ، ܣܢܝܩܐ ܝܗܘܐ ܠܚܕ ܗܝܪܬܐ ܣܒܒ ܚܫܟܐ ܘܚܘܝܐ ܗܟܘܡܐ ܗܘܐ. ܐܝܢܐ ܬܪܥܐ ܡܘ ܝܗܘܐ، برنامة ܡܘ ܝܗܘܐ، ܢܩܫܐ ܕܐܠܗܐ، ܦܠܢ ܕܐܠܗܐ ܡܘܕܝ ܝܗܘܐ ܩܐ ܦܘܪܩܢܐ؟ ܝܗܘܐ ܐܬܝܬܐ ܕܒܗܪܐ. ܐܠܗܐ ܠܐ ܛܘܫܝܐ ܠܗ ܡܢ ܒܢܝ̈ܢܫܐ ܐܗܐ ܢܩܫܐ ܩܐ ܦܘܪܩܢܐ، ܠܐ ܝܠܗ ܛܘܫܝܐ. ܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ ܒܐܡܐ ܫܢ̈ܐ ܐܠܗܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܩܐ ܒܢܝ̈ܢܫܐ ܡܕܘܥܐ ܝܠܗ ܢܩܫܐ، ܦܠܢܐ ܡܕܘܥܐ ܝܠܗ، برنامة ܡܘܕܝ ܝܠܗ ܡܕܘܥܐ ܝܠܗ ܩܬܗ. ܗܕܘܪܐ ܝܠܗ ܩܬܗ ܩܕ ܐܝܡܢ ܫܘܪܐ ܠܗ ܐܢܝ ܦܨܘܠܝܬ̈ܐ ܩܕܡܝ̈ܐ ܒܫܩܠܐ ܒܪܢܫܐ ܪܓܫ ܩܕ ܐܠܗܐ ܕܘܠܗ ܐܢ برنامة ܦܝܕܐ ܥܒܕܐ. ܚܕܟܡܐ ܡܕܟܪܝܬ̈ܐ ܒܬ ܥܒܕܝܢܐ ܩܬܘܟܘܢ، ܒܬ ܐܙܠܚ ܓܘ ܐܘܪܝܬܐ، ܒܬ ܐܬܚ ܓܘ ܚܕܬܐ، ܒܬ ܐܙܠܚ ܓܘ ܐܘܪܝܬܐ، ܣܒܒ ܢܒܝܘܬ̈ܐ ܬܡܐ ܝܢܐ، ܐܝܬ ܬܡܡܬܐ ܓܘ ܚܕܬܐ ܝܠܗ، ܒܬ ܐܬܚ ܬܡܐ، ܒܬ ܐܙܠܚ ܬܡܐ ܗܪ ܗܕܟܐ. ܒܣ ܚܕܟܡܐ ܡܕܟܪܝܬ̈ܐ ܒܥܝܢ ܥܒܕܢ ܩܐ ܕܝܘܟܘܢ، ܩܕ ܚܙܚ ܡܘܕܝ ܦܝܫܐ ܝܠܗ ܟܬܝܒܐ ܓܘ ܗܡܙܡܢ ܕܐܠܗܐ. ܢܘܩܙܐ ܩܕܡܝܬܐ ܝܐ ܬܢܚ ܗܝ ܡܕܟܪܬܐ ܩܕܡܝܬܐ ܓܘ ܕܐܗܐ ܢܘܩܙܐ ܬܪܝ، ܐܗܐ ܝܠܗ ܩܕ ܐܚܢܢ ܐܙܠܚ ܚܪܝܫܐ ܡܚܚ ܥܠ ܟܬܒܐ ܩܕܡܝܐ، ܟܬܒܐ ܩܕܝܫܐ، ܩܕ ܝܠܗ ܟܬܒܐ ܕܡܘܕܝ ܝܠܗ؟ ܒܪܝܬܐ، ܝܢ پیدایش. ܓܘ ܩܦܠܐܘܢ 3، ܓܪܓܐ ܕ15، ܗܪ ܓܘ ܕܗܝ ܫܘܪܝܐ ܩܕ ܒܪܢܫܐ ܐܕܡ ܚܘܐ ܒܚܛܝܐ ܝܢܐ، ܘܚܘܝܐ ܡܥܒܘܪܐ ܝܢܐ ܓܘ ܚܝܘܬܝܗܝ، ܘܓܘ ܕܐܗܐ ܕܘܢܝܐ، ܗܡܙܡܢ ܕܐܠܗܐ ܓܘ ܩܦܠܐܘܢ 3 ܓܪܓܐ ܕ15 ܗܕܟܐ ܒܐܡܪܐ ܝܠܗ، ܒܐܡܪܐ: ܘܕܫܡܢܝܘܬܐ ܒܬ ܡܬܒܢ ܒܝܠܘܟ ܘܒܝܠ ܒܟܬܐ، ܘܒܝܠ ܙܪܥܘܟ ܘܒܝܠ ܙܪܥܗ. ܗܘ ܒܬ ܡܪܐ ܨܝܕ ܠܪܫܘܟ، ܐܝܢܐ ܐܢܬ ܒܬ ܨܝܕܬ ܠܥܩܒܗ، ܦܫܢܝܗ. ܐܗܐ ܒܣ ܡܫܝܚܐ ܝܠܗ، ܐܝ ܢܒܝܘܬܐ ܩܕܡܝܬܐ ܝܠܗ ܩܕ ܐܚܢܢ ܠܐܟܐ ܒܚܙܝܐ ܝܘܚ. ܘܓܘ ܗܪ ܟܬܒܐ ܕܒܪܝܬܐ، ܩܦܠܐܘܢ 22، ܓܪܓܐ ܕ18، ܘܒܐܡܪܐ ܒܬ ܦܝܫܝ ܒܘܪܟܐ، ܩܐ ܐܒܪܗܡ ܐܗܐ ܡܢܕܝ ܒܐܡܪܐ، ܒܐܡܪܐ ܒܬ ܦܝܫܝ ܒܘܪܟܐ ܒܙܪܥܘܟ. ܒܙܪܥܐ ܕܝܘܟ ܩܐ ܐܒܪܗܡ ܒܐܡܪܐ ܒܬ ܦܝܫܝ ܒܘܪܟܐ ܟܠܗ ܛܝܦ̈ܐ ܕܐܪܥܐ، ܣܒܒ ܫܡܥ ܠܘܟ ܩܠܝ. ܟܡܐ ܫܦܝܪܬܐ. ܟܠܝ ܒܘ ܚܕ ܓܪܓܐ ܕܐܕܝܐ ܩܪܢ ܩܬܘܟܘܢ ܡܢ ܟܬܒܐ ܕܬܢܝܐ ܢܡܘܣܐ، ܝܢ تثنية، Deuteronomy، ܩܦܠܐܘܢ 18، ܓܪܓܐ ܕ15، ܒܐܡܪܐ: ܢܒܝܐ ܡܢ ܓܘܘܟ، ܡܢ ܐܚܘܢܘ̈ܬܘܟ، ܐܝܟ ܕܝܝ، ܒܬ ܡܩܝܡ ܐܠܘܟ ܡܪܝܐ ܐܠܗܘܟ، ܐܠܗ ܫܡܥܝܬܘܢ. ܐܗܐ ܝܠܗ ܚܕܐ ܢܒܝܘܬܐ ܐܚܪܬܐ ܩܕ ܐܚܢܢ ܠܐܟܐ ܒܚܙܝܐ ܝܘܚ. ܦܣ ܗܪ ܡܢ ܓܘ ܫܘܪܝܐ، ܡܢ ܫܘܪܝܐ ܕܟܬܒܐ ܩܕܝܫܐ، ܐܚܢܢ ܐܗܐ ܬܚܡܢܬܐ ܒܚܙܝܐ ܝܘܚ ܩܕ ܐܠܗܐ ܐܝܬ ܗܘܐ ܠܗ ܚܕ ܢܩܫܐ. ܐܠܗܐ ܐܝܬ ܗܘܐ ܠܗ ܚܕ ܒܪܢܫܐ. ܗܝܪܬܐ ܓܘ ܐܘܪܚܐ ܗܘܐ، ܝܢ ܗܕܟܐ ܬܢܢ. ܗܝܪܬܐ ܓܘ ܐܘܪܚܐ ܗܘܐ. ܚܘܝܐ ܥܒܝܪܐ ܗܘܐ. ܐܝܢܐ ܗܝܪܬܐ ܡܘܕܝ ܝܠܗ؟ ܓܘ ܐܘܪܚܐ ܗܘܐ. ܐܝܬܐ ܚܪܬܐ ܐܚܢܢ ܒܚܙܝܐ ܝܘܚ ܐܢ details، جزئيات، ܒܘܫ ܙܘܕܐ ܒܚܙܝܐ ܝܘܚ ܐܗܐ ܨܘܪܬܐ ܝܢ ܫܟܠܐ ܒܘܫ ܩܬܢ ܒܪܘܢܐ ܝܠܗ، ܘܐܗܐ puzzle ܦܝܫܐ ܝܠܗ ܦܬܝܚܬܐ ܩܐ ܕܝܢ. ܐܠܗܐ ܓܢܗ ܐܬܐ ܠܗ ܥܠ ܦܬܐ ܕܐܗܐ ܐܪܥܐ. ܐܕܝܐ ܚܙܚ ܕܐܟܝ ܐܗܐ ܡܢܕܝ ܩܘܝܡ ܠܗ. ܐܡܝܪܝ، ܐܗܐ ܚܕ ܦܠܢ، ܝܢ ܚܕ plan، ܝܢ ܚܕ ܢܩܫܐ ܪܒܐ ܡܥܓܒܢܐ ܝܠܗ ܩܐ ܚܕ ܕܘܢܝܐ ܢܘܟܪܝܬܐ، ܩܐ ܚܕ ܕܘܢܝܐ ܩܕ ܩܐ ܐܠܗܐ ܡܘܕܝ ܝܠܗ؟ ܠܐ ܒܥܐ ܠܗ. ܐܝܢܐ ܚܙܚ ܡܘܓܪ ܐܗܐ ܡܢܕܝ ܩܘܝܡ ܠܗ. ܐܢܝ ܝܢܐ ܦܨܘܠܝܬ̈ܐ ܩܕ ܩܘܝܡ ܠܗܘܢ. ܚܕ، ܐܬܐ ܠܗ ܒܕܘܢܝܐ ܐܝܟ ܚܕ ܒܪܢܫܐ. ܐܬܐ ܠܗ ܓܘ ܕܘܢܝܐ ܐܝܟ ܚܕ ܒܪܢܫܐ. ܐܙܠܚ ܕܥܪܚ ܓܘ ܟܬܒܐ ܕܐܫܥܝܐ ܡܢܕܪܫ. ܐܫܥܝܐ ܢܒܘܝܐ ܝܠܗ 700 ܫܢ̈ܐ ܡܢ ܩܕܡ ܡܫܝܚܐ. ܐܢܐ ܐܢܝ ܫܢ̈ܐ ܒܬ ܡܕܟܪܢ ܠܗܘܢ ܣܒܒ ܐܢܢܩܝܐ ܝܢܐ ܓܘ ܕܗܘ ܡܢܕܝ ܕܒܥܝܢ ܬܢܢ ܩܬܘܟܘܢ. ܩܦܠܐܘܢ ܕ9، ܓܪܓܐ ܕ6 ܘ7. ܣܒܒ ܒܐܡܪܐ ܝܠܐ ܦܝܫܠܗ ܝܠܝܕܐ ܐܠܢ، ܒܪܘܢܐ ܦܝܫܠܗ ܝܗܒܐ ܐܠܢ، ܘܒܬ ܗܘܐ ܚܘܟܡܐ ܥܠ ܪܘܫܗ، ܘܒܬ ܩܪܐ ܫܡܗ، ܐܗܐ ܫܡܐ، ܥܓܒܐ، ܪܐܝܟܪ، ܐܠܗܐ ܓܢܒܪܐ، ܒܒܐ ܕܐܒܕ، ܪܫܐ ܕܫܠܡܐ. ܠܡܙܝܕܬܐ ܕܚܘܟܡܐ ܘܠܫܠܡܐ ܠܝܬ ܩܝܣ، ܥܠ ܟܘܪܣܝ ܕܕܘܝܕ ܘܥܠ ܡܠܟܘܬܗ ܡܟܘܝܗ، ܒܐܡܪܐ ܠܣܢܕܗ ܒܕܝܘܢ ܘܒܙܕܝܩܘܬܐ ܡܢ ܐܕܝܐ ܘܗܠ ܥܠܡ. ܓܝܪܐ ܕܡܪܝܐ ܨܒܐܘܬ ܒܬ ܥܒܕ ܐܗܐ. ܐܕܝܐ ܐܢ ܕܥܪܚ ܓܘ ܐܘܢܓܠܝܘܢ، ܐܙܠܚ ܓܘ ܡܪܩܘܣ، ܩܦܠܐܘܢ ܩܕܡܝܬܐ، ܓܪܓܐ ܩܕܡܝܐ، ܚܙܝܡܘܢ ܡܪܩܘܣ ܡܘܕܝ ܒܐܡܪܐ ܝܠܗ ܠܐܟܐ. ܒܐܡܪܐ ܪܫܐ ܕܐܘܢܓܠܝܘܢ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ، ܐܝܟ ܕܝܠܗ ܟܬܝܒܐ ܒܐܫܥܝܐ ܢܒܝܐ. ܦܣ ܗܝ ܢܒܝܘܬܐ ܠܐܟܐ ܬܡܘܡܐ ܝܠܗ. ܗܐ ܫܕܘܪܐ ܝܘܢ ܡܠܐܟܝ ܩܡ ܦܬܘܟ ܕܗܕܪ ܐܘܪܚܘܟ ܩܡܘܟ. ܐܝܬܐ ܐܢ ܐܙܠܚ ܓܘ ܝܘܚܢܢ، ܩܦܠܐܘܢ ܩܕܡܝܬܐ ܐܚܢܢ، ܒܬ ܚܙܚ ܓܪܓܐ ܕ1 ܗܠ 3. ܐܢܐ ܒܥܝܢ ܐܡܪܝ ܩܬܘܟܘܢ ܐܕܝܘܡ ܪܒܐ ܓܪ̈ܓܐ ܒܬ ܩܪܝܢ، ܗܘܣܠܐ ܥܒܘܕܘܢ ܡܢܝ ܣܒܒ ܪܒܐ ܐܢܢܩܝܐ ܝܢܐ ܐܢܝ ܓܪ̈ܓܐ ܩܐ ܕܝܢ. ܓܪܓܐ ܕ1 ܗܠ 3 ܘ14 ܡܢ ܕܐܗܐ ܩܦܠܐܘܢ ܒܐܡܪܐ ܒܪܫܝܬ ܡܠܬܐ ܝܗܘܐ. ܠܘܓܘܣ، ܡܠܬܐ، در ابتدا کلمه بود. ܒܪܫܝܬ ܡܠܬܐ ܝܗܘܐ. ܘܗܘ ܡܠܬܐ ܟܣ ܐܠܗܐ ܝܗܘܐ. دقت ܥܒܘܕܘܢ. ܗܘ ܡܠܬܐ ܟܣ ܐܠܗܐ ܝܗܘܐ. ܡܢ ܒܪܫܝܬ ܕܝܗܘܐ ܐܗܐ ܡܠܬܐ. ܘܐܠܗܐ ܝܗܘܐ ܗܘ ܡܠܬܐ. ܗܘ ܡܠܬܐ ܦܣ ܐܠܗܐ ܝܗܘܐ. ܘܐܗܐ ܒܪܫܝܬ ܠܟܣ ܐܠܗܐ ܝܗܘܐ، ܘܟܠ ܡܢܕܝ ܒܐܝܕܗ ܗܘܐ ܠܗ، ܘܒܕܝܗ ܐܘܦ ܠܐ ܚܕ ܡܢܕܝ ܗܘܐ ܠܗ ܡܗܘ ܕܗܘܐ ܠܗ. ܝܥܢܝ ܟܠ ܡܢܕܝ ܗܘ ܡܠܬܐ ܒܪܐ ܠܗ. ܐܝܬܐ ܓܘ ܓܪܓܐ ܕ14 ܐܕܝܐ ܒܐܡܪܐ، ܘܡܠܬܐ ܒܣܪܐ ܗܘܐ ܠܗ. ܒܪܢܫܐ ܗܘܐ ܠܗ. ܠܐ ܠܒܫ ܠܗ ܚܕ ܡܢܕܝ، ܗܐ ܪܒܐ ܥܕܢܬ̈ܐ ܐܚܢܢ ܒܠܕܝܬܢ ܒܚܠܛܚ. ܐܡܪܚ ܠܒܫ ܠܗ، ܠܐ، ܠܐ ܝܠܗ ܠܒܝܫܐ. ܩܕ ܓܘܠܗ ܫܚܠܘܦܐ ܠܗ، ܐܕܝܐ ܠܒܫ ܠܗ ܓܘܠܐ ܕܕܗܒܐ، ܚܪܬܐ ܫܚܠܘܦܐ ܠܗ ܒܠܒܫܐ ܠܗ ܓܘܠܐ ܕܪܘܚܐ ܩܕܝܫܐ. ܠܐ. ܗܘܐ ܠܗ، ܡܠܬܐ ܒܣܪܐ ܗܘܐ ܠܗ، ܘܫܪܐ ܠܗ ܒܓܘܢ ܘܚܙܐ ܠܢ ܚܩܪܗ، ܚܩܪܗ ܐܝܟ ܕܝܚܝܕܝܐ ܡܢ ܒܒܐ، ܡܠܬܐ ܫܦܩܬ ܘܣܪܣܬܘܬܐ. ܦܣ ܐܗܐ ܝܗܘܐ ܗܝ ܦܨܘܠܬܐ ܩܕܡܝܬܐ، ܐܗܐ ܢܩܫܐ ܡܥܓܒܢܐ ܕܐܠܗܐ، ܩܕ ܒܕܘܢܝܐ ܐܬܐ ܠܗ ܐܝܟ ܚܕ ܒܪܢܫܐ. ܬܪܝ، ܗܘܐ ܠܗ ܡܢ ܝܡܐ، ܡܢ ܚܕܐ ܒܬܘܠܬܐ. ܡܢܕܪܫ ܝܠܗ 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ ܓܢܗ. ܓܪܓܐ ܕ14، ܩܦܠܐܘܢ 7. ܒܘܬ ܕܐܗܐ ܒܐܡܪܐ ܒܬ ܝܗܒܠ ܡܪܝܐ ܒܓܢܗ ܐܠܘܟܘܢ ܢܝܫܢܩܐ. ܐܠܗܐ ܢܝܫܢܩܐ ܒܬ ܝܗܒܠ ܩܬܘܟܘܢ. ܗܐ، ܚܡܬܐ ܒܛܝܢܬܐ ܒܝܠܕܐ ܒܪܘܢܐ ܘܒܬ ܩܪܝܐ ܫܡܗ ܥܡܢܘܐܝܠ. ܘܐܚܢܢ ܒܝܕܥܝܐ ܝܘܚ ܩܕ ܐܗܐ ܢܒܝܘܬܐ ܦܝܫܐ ܝܠܗ ܬܘܡܡܬܐ ܓܘ ܡܬܝ ܩܦܠܐܘܢ ܩܕܡܝܬܐ، ܓܪܓܐ ܕ20 ܗܠ 23. ܐܝܡܢ ܕܗܡܙܡܢ ܐܠܗܐ ܡܘ ܐܡܪܐ ܝܠܗ ܠܐܟܐ، ܐܢܐ ܩܪܢ ܠܗܘܢ ܩܬܘܟܘܢ، ܒܐܡܪܐ ܐܝܢܐ ܟܕ ܐܢܝ ܒܚܫܒܐ ܝܗܘܘ، ܗܐ ܦܝܫܠܗ ܚܙܝܐ ܐܠܗ ܡܠܐܟܐ ܕܡܪܝܐ ܒܚܠܡܐ ܘܐܡܝܪܗ: ܝܘܣܦ ܒܪܘܢܐ ܕܕܘܝܕ، ܠܐ ܙܕܥܬ ܠܫܩܠܐ ܡܪܝܡ ܒܟܬܘܟ، ܣܒܒ ܗܘ ܕܦܝܫܠܗ ܒܛܝܢܐ ܒܝܗ ܡܢ ܪܘܚܐ ܕܩܘܕܫܐ ܝܠܗ. ܒܬ ܝܠܕܐ ܒܪܘܢܐ ܘܒܬ ܩܪܝܐ ܫܡܗ ܝܫܘܥ، ܣܒܒ ܗܘ ܒܬ ܡܚܐ ܠܛܝܦܗ ܡܢ ܚܛܝܬ̈ܝܗܝ. ܐܝܢܐ ܐܗܐ ܟܠܗ ܒܐܡܪܐ ܗܘܐ ܠܗ ܕܦܐܫ ܬܘܡܡܐ ܡܢܕܝ ܕܦܝܫܠܗ ܐܡܝܪܐ ܡܢ ܡܪܝܐ ܒܝܕ ܢܒܝܐ. ܡܢܕܪܫ ܒܐܡܪܐ، ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܝܠܕܐ ܒܪܘܢܐ ܘܒܬ ܩܪܝ ܫܡܗ ܥܡܢܘܐܝܠ، ܕܦܝܫܐ ܝܠܗ ܦܘܫܩܐ ܐܠܗܐ ܥܡܢ، ܐܠܗܐ. ܦܣܘܥܬܐ ܕܬܠܬܐ، ܐܗܐ ܝܠܗ ܩܕ ܒܐܬܝܐ ܝܠܗ ܡܢ ܫܒܛܐ ܕܝܗܘܕܐ. ܒܣ ܡܢܕܪܫ ܕܥܪܚ ܐܚܢܢ ܓܘ ܟܬܒܐ ܕܐܫܥܝܐ. ܐܫܥܝܐ ܪܒܐ ܐܢܢܩܝܐ ܝܠܗ ܩܐ ܕܝܢ. ܐܗܐ ܟܬܒܐ ܩܦܠܐܘܢ 37، ܓܪܓܐ ܕ31، ܐܢܐ ܩܬܘܟܘܢ ܒܩܪܝܐ ܝܘܢ. ܡܘ ܒܐܡܪܐ ܝܠܗ ܠܐܟܐ؟ ܪܒܐ ܫܦܝܪܐ ܓܪܓܐ ܝܠܗ. ܘܒܐܡܪܐ ܒܬ ܡܙܝܕ ܚܠܨܐ ܕܒܝܬ ܝܗܘܕܐ ܕܝܠܗ ܦܝܫܐ. ܦܪܣܝ ܒܐܡܪܐ بقیه‌ای که از خاندان یهودا رستگار شوند. ܡܘ ܒܬ ܗܘܐ ܝܥܢܝ؟ ܥܩܪܐ ܠܥܠܬܚ ܘܒܬ ܥܒܕ ܒܐܡܪܐ ܛܥܘܢܝܬ̈ܐ ܠܥܠܠ. بار دیگر به پایین ریشه خواهند زد و به بالا میوه خواهند آورد. ܦܣ ܡܢ ܥܩܪܐ ܕܡܘܕܝ ܝܠܗ؟ ܫܒܛܐ ܕܝܗܘܕܐ. ܐܚܢܢ ܐܗܐ ܡܢܕܝ ܡܢܕܪܫ ܬܡܡܬܘܬܗ ܒܚܙܝܐ ܝܘܚ ܓܘ ܡܬܝ ܩܦܠܐܘܢ ܗܪ ܩܕܡܝܬܐ ܓܪܓܐ ܕ1، 2، ܒܐܡܪܐ ܟܬܒܐ ܕܝܠܘܕܬܐ ܕܝܫܘܥ ܡܫܝܚܐ، ܝܠܕܬܐ ܕܡܚܠܝܬܐ ܝܫܘܥ ܡܫܝܚܐ ܒܪܘܢܐ ܕܕܘܝܕ ܘܒܪܘܢܐ ܕܐܒܪܗܡ. ܒܐܡܪܐ ܐܒܪܗܡ ܡܘܠܕ ܠܗ ܐܝܣܚܩ، ܐܝܣܚܩ ܡܘܠܕ ܠܗ ܠܝܥܩܘܒ، ܘܝܥܩܘܒ ܡܘܠܕ ܠܗ ܠܝܗܘܕܐ، ܗܐ؟ ܡܢ ܫܒܛܐ ܕܝܗܘܕܐ ܘܐܚܘܢܘ̈ܬܗ. ܘܓܘ ܓܪܓܐ ܕ16 ܒܐܡܪܐ، ܘܝܥܩܘܒ ܡܘܠܕ ܠܗ ܒܐܡܪܐ ܝܘܣܦ ܓܘܪܐ ܕܡܪܝܡ ܕܡܢܗ ܦܝܫ ܠܗ ܝܠܝܕܐ ܝܫܘܥ ܦܝܫܐ ܝܠܗ ܩܪܝܐ ܡܫܝܚܐ، Messiah. ܐܪܒܥܐ ܝܠܗ ܦܣ ܒܐܬܝܐ ܝܠܗ ܡܢ ܥܩܪܐ ܕܝܫܝ، ܝܣܐ. ܡܢܕܪܫ ܐܢ ܐܚܢܢ ܕܥܪܚ ܚܕܐ ܓܗܐ ܐܚܪܬܐ، ܓܪܓ ܕܥܪܚ ܡܢܕܪܫ ܐܝܟܐ ܒܚܫܒܬܘܢ؟ ܐܡܝܢ. ܐܫܥܝܐ ܩܦܠܐܘܢ 11، ܓܪܓܐ ܕ10. ܟܡܐ ܫܢ̈ܐ ܡܢ ܩܕܡ ܗܘܝܬܐ ܕܡܫܝܚܐ؟ 700 ܫܢ̈ܐ. ܓܪܓܐ ܕ10. ܚܙܝ ܡܘ ܒܐܡܪܐ ܠܐܟܐ. ܒܐܡܪܐ ܒܬ ܗܘܐ ܒܗܘ ܝܘܡܐ ܥܩܪܐ ܕܝܫܝ. ܥܩܪܐ ܕܝܫܝ ܒܟܠܝܐ ܝܠܗ ܒܐܡܪܐ ܒܝܕܩ ܛܝܦ̈ܐ. ܒܝܕܩ ܛܝܦ̈ܐ، ܚܕ ܦܪܟܡܐ ܕܟܠ ܛܝܦ̈ܐ. ܐܠܗ ܛܝܦ̈ܐ ܒܬ ܛܥܝ ܘܒܬ ܗܘܝܐ ܡܢܝܚܬܐ ܕܐܝܩܪܐ. ܟܡܐ ܫܦܝܪܬܐ ܝܠܗ. ܘܗܪ ܡܢܕܪܫ ܓܘ ܕܐܗܐ ܩܦܠܐܘܢ ܓܪܓܐ ܕ1 ܗܠ 5، ܡܢܕܪܫ 700 ܫܢ̈ܐ ܡܢ ܩܕܡ ܐܕܝܐ، ܒܐܡܪܐ ܒܬ ܦܠܛ ܬܘܪܐ ܡܢ ܓܘܙܐ ܕܝܫܝ، ܒܐܡܪܐ نهالی، ܐܗܐ ܚܒܪܐ ܬܘܪܐ ܝܠܗ نهالی، از تنه‌ی یسی بیرون خواهد آمد. ܒܐܡܪܐ ܢܘܒܐ، ܪܒܐ ܫܦܝܪܐ، ܢܘܒܐ ܡܢ ܥܩܪܗ ܒܬ ܒܪܛܢ. ܚܕ ܢܘܒܐ ܡܢ ܥܩܪܐ ܕܝܫܝ ܒܬ ܒܪܛܢ. ܘܒܬ ܫܪܝܐ ܥܠܗ ܪܘܚܐ ܕܡܪܝܐ. ܐܕܝܐ ܚܙܝܡܘܢ ܡܘܕܝ ܪܘܚܐ ܝܠܗ. ܪܘܚܐ ܕܥܩܠܕܪܘܬܐ ܘܦܪܡܝܬܐ، ܪܘܚܐ ܕܪܥܝ ܘܓܢܒܪܘܬܐ، ܪܘܚܐ ܕܝܕܥܬܐ ܘܙܕܘܥܬܐ ܕܡܪܝܐ، ܘܒܬ ܒܣܡܐ ܠܗ ܒܙܕܘܥܬܐ ܕܡܪܝܐ، ܘܠܐ ܚܙܝܬܐ ܕܥܝܢ̈ܐ ܒܬ ܕܐܢ، ܠܐ ܝܠܗ ܐܚܟܝ ܒܥܝܢܗ ܒܥܐ ܕܐܢܝ، ܘܠܐ ܐܚܟܝ ܐܢܫ̈ܐ ܒܐܡܪܐ ܫܡܥܬܐ ܕܢܬܝܬ̈ܐ ܒܬ ܕܐܢ ܕܝܘܢ، ܒܬ ܕܐܢ ܒܐܡܪܐ ܒܙܕܝܩܘܬܐ ܦܩܝܪ̈ܐ، ܘܒܬ ܥܒܕ ܕܝܘܢ ܒܬܪܝܨܘܬܐ ܠܡܣܟܢ̈ܐ ܕܐܪܥܐ، ܘܒܬ ܡܚܐ ܠܐܪܥܐ ܒܩܛܝܐ ܕܦܘܡܗ، ܘܒܪܘܚܐ ܕܣܦܘ̈ܬܗ ܒܬ ܡܡܝܬ ܠܒܝܫܐ، ܘܒܬ ܗܘܝܐ ܙܕܝܩܘܬܐ ܣܝܪܐ ܕܚܨܐ، ܘܡܗܘܡܢܘܬܐ ܣܝܪܐ ܕܬܢܓܘ. ܘܓܘ ܪ̈ܗܘܡܝܐ ܩܦܠܐܘܢ 15 ܓܪܓܐ 12 ܒܐܡܪܐ، ܘܡܢܕܪܫ ܐܫܥܝܐ ܐܡܝܪܗ ܒܬ ܗܘܐ ܥܩܪܐ ܕܝܫܝ، ܗܘ ܕܩܐܡ ܕܗܘܐ ܪܫܐ ܕܛܝܦ̈ܐ، ܥܠܗ ܒܬ ܦܝܫܝ ܒܗܝܒܝ ܛܝܦ̈ܐ. ܘܟܐ ܡܨܝܬܘܢ ܓܘ ܡܬܝ ܡܢܕܪܫ ܩܦܠܐܘܢ ܩܕܡܝܬܐ ܓܪܓܐ ܕ1 ܗܠ 2، 5 ܗܠ 9 ܘ16، ܓܫܩܝܬܘܢ ܠܐܗܐ ܣܒܬܘܬܐ ܬܡܐ ܐܝܬܢ. ܦܣܘܥܬܐ ܕܚܡܫܐ، ܐܗܐ ܝܠܗ ܩܕ ܒܐܬܝܐ ܝܠܗ ܡܢ ܒܝܬܐ ܕܕܘܝܕ ܒܐܬܝܐ ܝܠܗ. ܐܙܠܚ ܓܘ ܐܫܥܝܐ ܡܢܕܪܫ، 700 ܫܢ̈ܐ ܡܢ ܩܕܡ ܡܫܝܚܐ، ܩܦܠܐܘܢ ܕ16، ܓܪܓܐ ܕ5، ܒܐܡܪܐ ܒܬ ܦܐܫ ܡܘܩܘܝܐ ܒܫܦܩܬ ܕܟܘܪܣܝܗ، ܘܒܬ ܝܬܒ ܥܠܗ ܒܣܪܣܬܘܬܐ ܒܡܫܟܢܐ ܕܕܘܝܕ. ܒܐܡܪܐ ܒܕܝܢܐ ܒܥܒܕܐ ܕܝܘܢ ܘܡܠܝܘܙܐ ܙܕܝܩܘܬܐ. ܐܝܬܢ ܐܚܢܢ ܐܙܠܚ ܡܢܕܪܫ ܓܘ ܡܬܝ ܩܦܠܐܘܢ ܩܕܡܝܬܐ، ܡܢܕܪܫ ܓܪܓܐ ܕ1 ܗܠ 2، ܓܪܓܐ ܕ6، ܓܪܓܐ ܕ16، ܒܚܙܝܐ ܝܘܚ ܩܕ ܐܘܢ ܒܐܬܝܐ ܝܠܗ ܡܢ ܒܝܬܐ ܕܕܘܝܕ. ܐܫܬܐ، ܐܗܐ ܝܠܗ ܩܕ ܒܕܘܢܝܐ ܒܐܬܝܐ ܝܠܗ ܓܘ ܒܝܬ لحم ܐܦܪܬܐ. ܡܢܕܪܫ 700 ܫܢ̈ܐ ܡܢ ܩܕܡ ܡܫܝܚܐ، ܡܐ ܒܐܡܪܐ ܝܠܗ ܚܕ ܐܢܐ ܢܒܝܐ ܐܝܬܠܢ ܪܒܐ ܣܘܓܘܠ، ܫܡܗ ܪܒܐ ܣܘܕܢܐ ܫܡܗ ܝܠܗ، ܠܐ ܡܕܥܝܐ، ܠܐ ܡܫܘܚ ܚܕ ܐܢܫܐ ܒܥܝ ܫܡܐ ܕܒܪܘܢܗ ܐܡܐ ܐܬܐ ܠܗ، ܫܡܗ ܝܠܗ ܡܝܟܐ. ܡܝܟܐ. ܩܦܠܐܘܢ 5، ܚܙܢ ܡܫܟܚܢ ܐܗܐ ܟܬܒܐ ܕܡܝܟܐ، ܠܐ ܝܠܗ ܡܒܝܘܢܐ ܐܝܟܐ ܗܘܝܢ. ܩܦܠܐܘܢ 5، ܓܪܓܐ 2، 700 ܫܢ̈ܐ ܡܢ ܩܕܡ ܡܫܝܚܐ. ܚܙܚ ܡܫܟܚܚ ܠܗ ܐܗܐ، ܐܘܚܟܐ ܟܬܒܐ ܙܥܘܪܐ ܝܠܗ، ܐܢܐ ܒܚܫܒܢ ܠܐ ܡܫܟܘܚܐ ܐܗܐ ܟܬܒܐ ܕܐܗܐ ܣܘܓܘܠܢ ܡܝܟܐ. ܐܢܐ ܚܕܟܐ ܛܒܢ ܒܬܪܗ، ܐܕܝܐ ܒܬ ܡܫܟܚܢ ܩܐ ܕܝܘܟܘܢ، okay. ܡܘܫܟܚ ܠܢ، ܒܐ، ܕܘܠܗ ܡܫܟܚ ܠܗ ܡܝܩܪܐ ܡܝܟܐ. ܩܦܠܐܘܢ 5، ܓܪܓܐ 2. ܘܐܢܬ ܒܝܬ لحم ܐܦܪܬܐ، ܙܥܘܪܬܐ ܝܘܬ ܓܘ ܐܠܦ̈ܐ ܕܝܗܘܕܐ، ܡܢܟ ܒܬ ܦܠܛ ܐܠܝ ܠܗܘܝܐ حاکم ܓܘ ܝܣܪܝܠ. ܘܦܠܛܗ ܡܢ ܩܕܝܡܝ، قدیم الایامی، ܡܢ ܝܘܡܢ̈ܐ ܕܥܠܡ. ܐܕܝܐ ܐܚܬܘܢ ܩܕ ܬܢܝܡܘܢ، ܐܗܐ ܢܒܝܘܬܐ ܐܝܟܐ ܦܝܫܐ ܝܠܗ ܬܘܡܡܬܐ؟ ܓܘ ܡܬܝ ܩܦܠܐܘܢ 2، ܓܪܓܐ ܩܕܡܝܐ، ܒܐܡܪܐ ܟܕ ܦܝܫܠܗ ܝܠܝܕܐ ܝܫܘܥ ܓܘ ܒܝܬ لحم ܕܝܗܘܕܐ، ܒܝܘܡܐ ܕܗܝܪܘܕܘܣ ܡܠܟܐ، ܐܬܐ ܠܗܘܢ ܡܓܘܫܝ̈ܐ ܡܢ ܡܕܢܚܐ ܠܐܘܪܫܠܡ. ܗܠܒܬ ܓܘ ܝܣܪܝܠ ܪܒܐ ܒܝܬ لحم ܗܘܝܐ ܝܢܐ، ܐܝܢܐ ܒܚܙܝܐ ܝܬܘܢ ܓܘ ܥܕܢܐ ܕܡܫܝܚܐ ܐܗܐ ܒܝܬ لحم ܐܦܪܬܐ ܡܕܟܘܪܐ ܝܠܗ ܠܐܟܐ ܐܝܟ ܒܝܬ لحم ܝܗܘܕܐ، ܒܣ ܣܒܒ ܡܢ ܫܒܛܐ ܕܝܗܘܕܐ ܒܐܬܝܐ ܝܠܗ. ܝܠܗ ܚܕ ܡܬܐ ܩܘܪܒܐ ܕ5 ܡܝܠ̈ܐ ܓܘ ܬܝܡܢܐ ܝܢ جنوب ܕܐܘܪܫܠܡ. ܗܠܒܬ ܐܝܬܠܢ ܚܕ ܡܕܝܢܬܐ ܒܫܡܐ ܕܒܝܬ لحم ܓܘ ܓܠܝܠܐ، ܐܝ ܙܐ ܐܝܬܢ ܓܘ ܢܨܪܬ. ܩܡܘ ܐܕܝܐ ܝܠܗ ܪܒܐ ܐܢܢܩܝܬܐ ܝܠܗ؟ ܣܒܒ ܐܝ ܦܣܘܥܬܐ ܕܫܒܥܐ ܐܠܗܐ ܩܕ ܗܪ ܗܕܟܐ ܦܝܫܐ ܝܠܗ ܡܘܕܟܪܬܐ، ܝܠܗ ܡܢ ܐܝܟܐ؟ ܡܢ ܢܨܪܬ ܓܠܝܠܐ. ܐܚܢܢ ܚܕ ܓܗܐ ܐܚܪܬܐ ܓܪܓ ܕܥܪܚ ܡܢܕܪܫ ܟܬܒܐ ܕܐܫܥܝܐ، ܩܦܠܐܘܢ ܡܢܕܪܫ 9، ܓܪܓܐ ܕ1 2، 700 ܫܢ̈ܐ ܡܢ ܩܕܡ ܡܫܝܚܐ، ܒܐܡܪܐ ܣܒܒ ܠܐ ܗܘܐ ܥܡ ܥܕܢܐ ܕܠܐܝ ܕܐܘܠܨܢܐ ܐܝܬ ܗܘܐ ܠܗ. ܐܝܟ ܙܒܢܐ ܕܩܕܡܝܬܐ، ܒܐܡܪܐ ܩܘܒܠ ܠܗ ܠܐܪܥܐ ܕܙܒܘܠܘܢ ܘܐܪܥܐ ܕܢܦܬܠܝ. ܒܐܡܪܐ ܚܪܬܐ ܡܝܘܩܪܗ ܐܘܪܚܐ ܕܝܡܐ، ܓܒܐ ܐܚܪܬܐ ܕܝܘܪܕܢܢ، ܓܠܝܠܐ ܕܛܝܦ̈ܐ. ܓܪܓܐ ܕ2 ܒܐܡܪܐ ܘܛܝܦ̈ܐ ܚܕܪ̈ܢܐ ܒܚܘܝܐ ܚܙܐ ܠܗܘܢ ܒܗܪܐ ܓܘܪܐ، ܝܬܒܢ̈ܐ ܒܐܪܥܐ ܕܛܠܢܝܬܐ ܕܡܘܬܐ، ܒܗܪܐ ܙܪܩ ܠܗ ܥܠܝܗܝ. ܕܥܪܚ ܐܕܝܐ ܐܙܠܚ ܓܘ ܡܬܝ، ܬܡܡܬܐ ܕܐܗܐ ܚܙܚ ܠܗ ܠܐܟܐ ܩܦܠܐܘܢ 2، ܓܪܓܐ ܕ22 ܘ23، ܒܐܡܪܐ ܐܝܢܐ ܟܕ ܫܡܥ ܠܗ ܐܪܟܠܐܘܣ ܗܘܐ ܠܗ ܡܠܟܐ ܒܝܗܘܕ ܡܢ ܒܕܠ ܕܗܝܪܘܕܘܣ ܒܒܗ، ܙܕܥ ܠܗ ܐܙܠ ܬܡܐ، ܘܟܕ ܦܝܫ ܠܗ ܒܐܡܪܐ ܥܒܝܕܐ ܗܫܝܪ ܡܢ ܐܠܗܐ ܒܚܘܠܡܐ، ܙܝܠ ܠܗ ܠܐܬܪܐ ܕܓܠܝܠܐ. ܓܠܝܠܐ. ܘܐܬܐ ܠܗ ܐܡܝܪܗ ܓܘ ܡܕܝܢܬܐ، ܒܐܡܪܐ ܓܘ ܡܕܝܢܬܐ ܩܪܝܬܐ ܢܨܪܬ. ܩܕ ܪܒܐ ܐܢܝ ܥܪܒܝ̈ܐ ܩܐ ܟܪ̈ܣܛܝܢܐ ܟܐ ܬܢܝ ناصري، ܥܠ ܒܠܘܟܘܢ ܠܗ ܥܕܢܐ داعش ܐܬܐ ܠܗ، ܥܠ ܕܐܢܝ ܬܪ̈ܥܢܐ ܟܪ̈ܣܛܝܢܐ ܐܬܘܪ̈ܝܐ ܓܘ ܡܘܨܠ ܘܠܝܒܐ ܠܘܝܒܐ ܕܫܬܐ ܕܢܝܢܘܐ، ܟܠ ܚܕ ܕܐܢܝ ܢܘܢ ܒܟܬܒܐ، ܣܒܒ ܡܫܝܚܝ̈ܐ ܡܢ ܢܙܪܬ ܝܢܐ ܢܨܪ̈ܝܐ، ناصري. ܦܐܫ ܒܐܡܪܐ ܬܘܡܡܐ ܡܢܕܝ ܕܐܡܝܪܐ ܗܘܐ ܒܝܕ ܢܒܝܐ، ܢܨܪܝܐ ܒܬ ܦܐܫ ܩܪܝܐ. ܘܗܠܒܬ ܓܘ ܡܬܝ ܩܦܠܐܘܢ ܕ4، ܓܪܓܐ ܕ13 ܗܠ 16، ܡܢܕܪܫ ܩܪܝܬܘܢ ܠܗ ܒܬ ܚܙܝܬܘܢ ܗܪ ܗܡܙܘܡܐ ܝܠܗ ܒܣ ܕܐܗܐ ܡܢܕܝ ܕܩܕ ܦܘܩܕ ܠܝ ܐܠܘܟܘܢ. ܒܐܡܪܐ ܫܒܝܩ ܠܗ ܢܨܪܬ ܘܐܬܐ ܠܗ ܐܣܦܪ ܓܘ ܟܦܪܢܚܘܡ ܥܠ ܣܦܬܐ ܕܝܡܐ، ܒܬܝܚܘ ܙܒܘܠܘܢ ܘܢܦܬܠܝ. ܚܙܝܡܘܢ ܗܪ ܗܘ ܓܪܓܐ ܕܦܐܫ ܬܘܡܡܐ ܡܢܕܝ ܕܦܝܫ ܠܗ ܐܡܝܪܐ ܒܝܕ ܐܫܥܝܐ ܢܒܝܐ ܘܐܡܝܪܗ: ܐܪܥܐ ܕܙܒܘܠܘܢ، ܐܪܥܐ ܕܢܦܬܠܝ، ܐܘܪܚܐ ܕܝܡܐ، ܓܒܐ ܐܚܪܬܐ ܕܝܘܪܕܢܢ، ܓܠܝܠܐ ܕܛܝܦ̈ܐ. ܛܝܦܐ ܬܝܒܐ ܗܘܐ ܒܐܡܪܐ ܒܚܘܝܐ ܒܗܪܐ ܓܘܪܐ ܚܙܐ ܠܗ، ܘܐܢܝ ܬܝܒܐ ܗܘܐ ܒܐܬܪܐ ܘܒܛܠܢܝܬܐ ܕܡܘܬܐ ܒܗܪܐ ܙܪܩ ܠܗ ܥܠܗ. ܦܨܘܠܬܐ 8، ܐܗܐ ܝܠܗ ܩܕ ܡܘܬܗ ܒܥܝܣ ܗܘܐ ܠܗ ܩܕ ܪܒܐ ܝܠ̈ܐ ܙܥܘܪ̈ܐ ܦܝܫ ܠܗܘܢ ܩܛܝܠܐ. ܐܢ ܐܚܬܘܢ ܓܫܩܝܬܘܢ ܓܘ ܟܬܒܐ ܕܐܪܡܝܐ، ܐܪܡܝܐ ܝܠܗ 625 ܫܢ̈ܐ ܡܢ ܩܕܡ ܡܫܝܚܐ ܢܒܘܝܐ ܝܠܗ، ܩܦܠܐܘܢ 31، ܓܪܓܐ ܕ15، ܚܙܝܡܘܢ ܡܘ ܒܐܡܪܐ ܝܠܗ. ܒܐܡܪܐ ܗܕܟܐ ܒܐܡܪܐ ܝܠܗ ܡܪܝܐ، ܩܠܐ ܒܪܡܬܐ ܦܝܫ ܠܗ ܫܡܝܥܐ، ܬܥܙܝ، ܒܟܝܐ ܡܪܝܪܐ، ܪܚܠ ܒܒܟܝܐ ܝܠܗ ܥܠ ܒܢܘܢ̈ܗ، ܘܡܚܦܘܠܐ ܝܠܗ ܠܦܝܫܐ ܝܗܒܠܬܐ ܠܒܐ ܥܠ ܒܢܘܢ̈ܗ ܣܒܒ ܠܝܬ ܐܢܝ. ܐܗܐ ܢܒܝܘܬܐ ܬܡܘܡܐ ܝܠܗ ܓܘ ܡܬܝ، ܩܦܠܐܘܢ 2، ܓܪܓܐ ܕ16 ܗܠ 18، ܒܐܡܪܐ ܗܝܓܗ ܗܝܪܘܕܘܣ ܟܕ ܚܙܐ ܠܗ ܕܦܝܫ ܠܗ ܡܘܣܚܪܐ ܡܢ ܡܓܘܫܝ̈ܐ، ܟܪܒ ܠܗ ܪܒܐ ܘܫܘܕܪܗ ܡܘܩܛܠ ܠܗ ܟܠ ܝܠ̈ܐ ܓܘ ܒܝܬ ܠܚܡ ܘܓܘ ܟܠ ܬܝܚܘ، ܘܡܢ ܒܬܪ 2 ܫܢ̈ܐ ܠܬܚܬ. ܒܣ ܡܢ 2 ܫܢ̈ܐ ܗܠ ܠܬܚܬ ܟܠ ܡܘܩܛܠܐ ܠܗ، ܐܝܟ ܕܐܡܪܐ ܙܒܢܐ ܕܝܠܦ ܠܗ ܒܚܡܚܘܪܘܬܐ ܡܢ ܡܓܘܫ̈ܐ. ܗܝܓܗ ܦܝܫ ܠܗ ܬܘܡܡܬܐ ܡܢܕܝ ܕܐܡܝܪܐ ܗܘܐ ܒܝܕ ܐܪܡܝܐ ܢܒܝܐ ܘܐܡܝܪܗ: ܩܠܐ ܦܝܫ ܠܗ ܫܡܝܥܐ ܒܪܡܬܐ، ܒܒܟܝܐ ܘܠܝܬܐ ܪܒܐ، ܪܚܠ ܒܟܝܐ ܝܠܗ ܥܠ ܒܢܘܢ̈ܗ ܘܠܐ ܒܣܡܐ ܠܗ ܠܫܩܠܐ ܠܒܐ ܣܒܒ ܠܝܬ ܗܘܐ. ܘܦܨܘܠܬܐ ܐܚܪܬܐ ܝܠܗ ܒܐܬܝܐ ܝܠܗ ܡܢ ܡܨܪܝܢ. ܓܘ ܗܘܫܥ ܝܠܗ ܚܕ ܡܢ ܕܐܢܝ ܢܒܝ̈ܐ ܙܥܘܪ̈ܐ، ܩܦܠܐܘܢ 11، ܓܪܓܐ ܩܕܡܝܐ، ܫܢܬܐ ܕ725 ܫܢ̈ܐ ܡܢ ܩܕܡ ܡܫܝܚܐ، ܒܐܡܪܐ ܟܕ ܐܡܪܐ ܝܠ̈ܐ ܗܘܘ ܝܣܪܝܠ، ܟܕ ܝܠ̈ܐ ܗܘܘ ܝܣܪܝܠ ܩܡ ܡܚܒܢܝ، ܘܡܢ ܡܨܪܝܢ ܩܪܐ ܠܝ ܠܒܪܘܢܝ. ܡܬܝ ܩܦܠܐܘܢ 2، ܓܪܓܐ ܕ14 ܗܠ 15، ܐܗܐ ܢܒܝܘܬܐ ܬܡܐ ܦܝܫܐ ܝܠܗ ܬܘܡܡܬܐ. ܦܨܘܠܬܐ ܐܚܪܬܐ ܐܗܐ ܝܠܗ ܩܕ ܐܗܐ ܚܠܡܬ ܟܠ ܛܝܦ̈ܐ ܕܐܪܥܐ ܓܘܗ ܝܢܐ. ܐܗܐ ܦܘܪܩܢܐ ܠܐ ܝܠܗ ܐܚܟܝ ܩܐ ܛܝܦܐ ܕܝܣܪܝܠ، ܐܠܐ ܝܠܗ ܩܐ ܟܠ ܥܠܡܐ. ܡܢܕܪܫ ܐܚܢܢ ܚܕܐ ܓܗܐ ܐܚܪܬܐ ܕܥܪܚ ܓܘ ܐܫܥܝܐ ܩܦܠܐܘܢ ܕ49. ܐܫܥܝܐ ܩܦܠܐܘܢ ܕ49، ܓܪܓܐ ܕ6، 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܗܡܙܡܢ ܕܐܠܗܐ ܢܒܝܘܬܐ ܗܕܟܐ ܝܠܗ. ܐܢܝ ܪܒܐ ܐܢܢܩܝܐ ܝܢܐ. ܘܐܡܝܪܗ: ܩܠܘܠܬܐ ܝܠܗ ܡܢ ܗܘܐ ܐܠܝ ܪܓܐ، ܠܡܩܘܡܐ ܫܒܛܐ ܕܝܥܩܘܒ، ܢܛܝܪܐ ܕܝܣܪܝܠ ܠܡܕܘܪܐ. ܘܝܗܒܘܟ ܝܘܢ ܒܐܡܪܐ ܠܒܗܪܐ ܕܛܝܦ̈ܐ، ܠܗܘܝܐ ܦܘܪܩܢܝ ܗܠ ܡܪܙܐ ܕܐܪܥܐ. ܒܣ ܒܗܪܐ ܕܛܝܦ̈ܐ ܥܒܕ، ܗܠ ܡܪܙܢܐ ܕܡܘܕܝ ܝܠܗ ܟܠܗ ܥܠܡܐ. ܓܘ ܐܫܥܝܐ ܩܦܠܐܘܢ ܕ42، ܓܪܓܐ ܕ1 ܗܠ ܕ4 ܘܓܪܓܐ ܕ6، ܗܪ ܐܗܐ ܡܢܕܝ ܒܩܪܝܐ ܝܘܚ. ܒܐܡܪܐ ܗܪ ܪܓܝ ܕܕܒܩܢ ܒܝܗ، ܒܐܡܪܐ ܓܘܒܝ، ܪܕܝ ܠܗ ܓܢܝ، ܡܘܬܒ ܠܝ ܪܘܚܝ ܥܠܗ، ܕܝܘܢ ܠܡܠܬ̈ܐ ܒܬ ܦܠܛ. ܒܣ ܠܡܠܬ̈ܐ، ܠܛܝܦ̈ܐ. ܐܗܐ ܓܘ ܡܬܝ ܩܦܠܐܘܢ 12، ܓܪܓܐ ܕ14 ܗܠ ܕ21، ܒܩܪܝܐ ܘܒܚܙܝܐ ܝܘܚ، ܐܝܢܐ ܐܢܐ ܠܐ ܝܘܢ ܒܩܪܝܐ ܐܗܐ ܓܪܓܐ. ܐܕܝܐ ܠܒܝ ܒܛܠܒܐ ܝܠܗ ܚܕܟܐ ܥܒܪܢ ܓܘ رياضيات، mathematics، ܚܕܟܐ ܗܡܙܡܝܢܐ ܒܣ ܕاحتمالات، probability، ܝܢ ܒܠܟܘܬܐ. ܓܘ ܠܫܢܐ ܕܓܢܢ ܐܡܪܐ ܒܠܟܘܬܐ. إمكان ܕܐܗܐ ܡܢܕܝ ܟܡܐ ܟܡܨ ܗܘܝܢܝ ܩܕ ܚܕ ܐܢܫܐ. ܚܙܝܡܘܢ ܐܢܐ ܪܒܐ ܠܐ ܡܘܕܟܪܐ ܠܝ ܟܠ ܢܒܝܘܬ̈ܐ، ܒܚܫܒܢ ܚܕ 10 ܥܕܢܐ ܡܘܕܟܪܝ ܠܐܟܐ. ܐܝܢܐ ܕܐܟܝ ܚܕ ܐܢܫܐ ܓܘ ܬܫܥܝܬܐ ܟܡܨ ܐܢܝ ܢܒܝܘ̈ܬܐ ܕܟܕ ܦܝܫܐ ܗܘܐ ܐܡܝܪܐ 700 ܫܢ̈ܐ، 725 ܫܢ̈ܐ، 675 ܫܢ̈ܐ، ܗܪ ܗܕܟܐ ܬܡܡ ܠܗܘܢ تصادفي، بر حسب تصادف، ܓܘ ܚܝܘܬܐ ܕܚܕ ܐܢܫܐ ܐܢܝ ܓܘ ܡܝ. ܐܝܬܠܢ ܚܕ ܡܝܩܪܐ، ܗܠܒܬ ܡܘܢܝܚ ܠܗ، ܡܝܩܪܐ ܒܫܡܐ ܕPeter Stoner، ܩܕ ܐܗܐ ܝܠܗ ܚܕ ܟܬܒܐ ܟܪܣܛܝܢܐ، ܝܠܗ ܗܘܝܐ ܝܠܗ رئيس ܕܬܢܚ ܐܝܐ college ܓܘ Pasadena، ܐܝ college ܩܕ ܝܠܗ ܒܣ ܕmathematics، رياضيات، ܘܗܪ ܗܕܟܐ ܒܣ ܕستاره‌شناسی، ܘܗܘܝܐ ܝܠܗ استاد دانشگاه ܓܘ Westmont College، science ܘmathematics ܘستاره‌شناسی. ܚܕ ܫܘܠܐ ܪܒܐ ܫܦܝܪܐ ܥܒܝܕܐ ܝܠܗ، ܚܕ ܟܬܒܐ ܪܒܐ ܫܦܝܪܐ ܟܬܝܒܐ ܝܠܗ ܩܕ ܗܘ ܡܢܕܝ ܕܥܒܝܕܐ ܝܠܗ ܒܝܕ scientist ܘدانشمند، ܦܝܫܐ ܝܠܗ ܐܗܐ ܡܢܕܝ ܓܘܪܒܐ ܘܦܝܫܐ ܝܠܗ ܩܘܒܠܐ ܗܘ ܡܢܕܝ ܩܕ ܐܗܐ حساب ܥܒܝܕܐ ܝܠܗ باحتمالات. ܚܙܝܡܘܢ ܡܘ ܒܐܡܪܐ ܝܠܗ ܐܗܐ ܐܢܫܐ. ܒܐܡܪܐ ܐܝܬ ܐܗܐ ܡܢܕܝ ܗܘܐ تصادفي ܗܘܝܐ. ܐܢܝ ܚܕܟܡܐ ܡܢܕܝܢ̈ܐ ܩܕ ܐܡܝܪܐ ܝܢܐ ܒܣ ܚܕ ܐܢܫܐ، ܘܐܬܝ ܐܢܝ ܬܡܡܝ ܓܘ ܚܝܘܬܐ ܕܚܕ ܐܢܫܐ. ܚܕ أصلاً، ܝܥܢܝ coincidence، تصادف، اتفاقي، أصلاً ناممکن ܝܠܗ ܚܕܟܡܐ ܡܢܕܝ. ܡܘܕܝ ܝܠܗ؟ ܬܡܢܝܐ ܕܐܢܝ ܢܒܝܘ̈ܬܐ ܬܢܚܢ، ܬܡܢܝܐ ܕܐܢܝ ܗܠܐ ܠܐ ܚܕ ܟܘܚܐ. ܓܘ ܚܝܘܬܐ ܕܚܕ ܐܢܫܐ ܡܘܕܝ ܝܠܗ؟ ܬܡܡܝ ܐܢܝ. ܚܕ ܐܢܫܐ ܒܐܡܪܐ ܗܠ ܐܕܝܐ ܓܘ ܬܫܥܝܬܐ ܡܢ ܫܘܪܝܐ ܕܒܪܝܬܐ ܗܠ ܐܕܝܘܡ ܝܘܡܐ ܡܘܕܝ ܝܠܗ؟ ܠܐ ܝܠܗ ܗܘܝܐ ܩܕ at least ܬܡܢܝܐ ܕܐܢܝ ܡܢ ܕܐܢܝ ܢܒܝܘ̈ܬܐ ܓܘ ܚܝܘܬܐ ܕܐܗܐ ܡܘܕܝ ܝܠܗ؟ ܗܘܝ ܬܘܡܡܐ. ܫܢܣܘ ܟܡܐ ܝܠܗ ܒܐܡܪܐ. ܐܗܐ ܚܕ ܡܢܕܝ mathematics. ܫܢܣܘ ܚܕ ܡܢܕܝ ܝܗܘܐ ܩܕ ܐܢܐ ܠܐ ܡܨܠܝ، ܒܠܫܢܐ ܓܢܢ ܚܕ ܚܒܪܐ ܩܬܘ ܡܫܟܚܝܢܐ. ܒܐܡܪܐ ܝܠܗ ܚܕ، ܫܢܣܘ ܚܕ ܝܠܗ. ܐܢܝ ܬܡܢܝܐ ܕܐܢܝ ܢܒܝܘ̈ܬܐ ܓܘ ܚܝܘܬܐ ܕܚܕ ܐܢܫܐ، ܫܢܣܝ ܓܘ ܡܝܢܝ. ܝܠܗ ܚܕ ܓܘ 100 quintillion. Quintillion. ܗܕܝܐ quintillion ܝܥܢܝ ܡܘ؟ ܝܥܢܝ ܝܠܗ ܚܕ ܕܢܐ ܚܕ ܟܬܒܘܢ، 18 ܕܢܐ ܣܝܦܪ̈ܐ ܡܬܝܡܘܢ ܩܡܘ. ܗܠܒܬ 1 ܡܠܝܘܢ ܒܝܕܥܝܐ ܝܘܚ، 1 ܡܠܝܪܕ ܒܝܕܥܝܐ ܝܘܚ، 1 ܬܪܝܠܝܪܕ ܘܒܝܠܝܘܢ ܒܝܕܥܝܐ ܝܘܚ، ܐܝܢܐ ܐܗܐ ܝܠܗ ܚܕ 18 ܕܢܐ ܣܝܦܪ ܩܕ ܗܘܝܐ ܝܠܗ 100 quintillion. ܚܕܟܡܐ ܫܢܣܐ ܐܝܬܢ، ܚܕܟܡܐ ܡܢܕܝ ܓܘܡܢܝ. ܦܣ ܡܘ ܒܫܩܠܐ ܝܠܗ؟ ܐܢܐ ܚܒܪܝ ܩܐ ܕܐܢܝ ܝܠܗ ܩܕ ܕܘܢܝܐ ܒܚܫܒܐ ܝܢܐ ܠܦܪܕܘܣ ܐܣܝܪܬܐ ܝܠܗ. ܘܡܚܦܘܠܐ ܝܢܐ ܐܬܝ ܟܣ ܡܪܢ ܝܫܘܥ ܡܫܝܚܐ. ܘܒܠܟܐ ܕܒܓܚܟܐ ܝܢܐ ܒܕܐܗܐ ܗܡܙܡܢ ܕܐܠܗܐ، ܘܒܓܚܟܐ ܝܢܐ ܒܕܐܢܝ ܢܒܝܘ̈ܬܐ. ܘܡܚܘܒܘܢ ܐܚܘܝܐ ܘܚܫ. ܗܪ ܕܩܪܝ ܠܝ. ܐܝܢܐ ܗܝܪܬܐ ܐܬܝܬ ܠܗ. ܒܗܪܐ. ܓܪܓ ܓܢܢ expose ܥܒܕܚ ܠܗ ܓܘ ܒܗܪܐ. ܦܣ ܐܢ ܐܡܟܢܘ، ܐܝ ܒܠܟܘܬܘ ܝܠܗ ܚܕ ܓܘ ܚܕ 18 ܕܢܐ ܣܝܦܪ̈ܐ، ܦܣ ܐܢܝ ܢܒܝܘ̈ܬܐ ܝܐ ܝܢܐ ܦܝܫܐ ܝܗܒܐ ܡܢ ܓܒܐ ܕܪܘܚܐ ܕܐܠܗܐ ܩܐ ܕܐܢܝ ܢܒܝ̈ܐ، 1100 ܫܢ̈ܐ ܡܢ ܩܕܡ ܐܕܝܐ ܟܬܝܒܐ ܝܢܐ، ܝܐ ܐܢ ܟܐ ܐܢܝ ܢܒܝ̈ܐ ܚܫܝܒܐ ܝܢܐ ܐܢܝ ܡܢܕܝܢ̈ܐ ܒܬ ܩܘܡܝ، ܗܪ ܗܕܟܐ ܡܘܕܝ ܝܠܗ؟ ܐܢܝ ܟܬܝܒܐ ܝܢܐ. ܐܝܬܢ ܐܚܢܢ ܐܗܐ ܩܒܠܚ ܠܗ ܩܕ ܗܪ ܗܕܟܐ ܟܬܝܒܐ ܝܢܐ ܓܢܝܗܝ ܩܐ ܓܢܝܗܝ، ܦܣ ܒܠܟܘܬܐ ܕܩܕ ܐܢܝ ܓܘ ܚܕ ܐܢܫܐ ܦܝܫܝ ܬܘܡܡܐ ܝܠܗ ܚܕ ܓܘ 100 quintillion. 100 quintillion، ܝܥܢܝ ܚܕ 18 ܕܢܐ ܣܝܦܪ. ܐܝܢܐ ܟܠ ܐܢܝ ܢܒܝܘ̈ܬܐ ܦܝܫ ܠܗܘܢ ܬܘܡܡܐ ܓܘ ܚܝܘܬܐ ܕܚܕ ܦܪܨܘܦܐ، ܫܡܐ ܕܗܘ ܝܠܗ ܥܡܢܘܐܝܠ، ܐܠܗܐ ܥܡܢ. ܡܪܢ ܝܫܘܥ ܡܫܝܚܐ، ܩܕ ܐܚܢܢ ܓܘ ܕܐܢܝ ܝܘܡܢ̈ܐ ܩܪܒܘܢܐ ܝܘܚ ܥܠ ܒܝܬ ܝܠܕܘܗܝ. ܐܝܢܐ ܒܝܬ ܝܠܕܘܗܝ ܠܐ ܕܒܩܚ ܠܗ ܩܠܘܠܐ. ܗܪ ܗܕܟܐ ܕܐܡܝܪܝ ܓܘ ܫܒܬܐ ܕܥܒܪܐ، ܒܝܬ ܝܠܕܘܗܝ ܠܐ ܝܠܗ ܒܣ ܕܦܫܟܫ ܩܒܠܬܐ، ܒܣ ܕܐܝܠܢܐ، ܒܣ ܕܐܟܠܬܐ ܘܫܬܝܬܐ ܘܙܒܢܬܐ ܘܐܢܝ ܡܢܕܝܢ̈ܐ. ܒܝܬ ܝܠܕܘܗܝ ܝܠܗ ܒܣ ܫܪܝܬܐ ܕܚܙܘܪܐ ܕܐܠܗܐ ܥܡܢ. ܐܠܗܐ ܐܝܬ ܗܘܐ ܠܗ ܚܕ plan ܡܥܓܒܢܐ ܩܐ ܚܕ ܕܘܢܝܐ ܢܘܟܪܝܬܐ ܩܕ ܪܬܒܬ ܠܗ ܩܬܗ. ܚܘܝܐ ܒܘܫ ܙܘܕܐ ܡܚܘܒܘܗ ܝܠܗ ܡܢ ܒܗܪܐ، ܐܝܢܐ ܗܝܪܬܐ ܐܬܝܬܐ ܝܠܗ، ܗܝܪܬܐ ܐܬܝܬܐ ܝܠܗ ܩܐ ܟܠ ܕܐܢܝ ܓܢܬ̈ܐ ܕܒܥܝܐ ܝܢܐ. ܒܣ ܢܘܩܙܐ ܕܐܚܪܝܐ ܝܠܗ ܚܝܠܐ ܕܩܒܠܬܐ. ܚܝܠܐ ܕܩܒܠܬܐ. ܟܡܐ ܟܬܒ؟ ܐܢ ܐܚܢܢ ܦܠܢܐ ܕܐܠܗܐ، ܢܩܫܐ ܕܐܠܗܐ، ܒܪܢܡܐ ܕܐܠܗܐ ܩܕ ܐܡܝܪܝ ܩܬܘܟܘܢ ܒܟܪܝܐܝܬ، ܩܒܠܚ ܠܗ ܒܘܬ ܚܛܪ ܕܦܘܪܩܢܢ. ܩܒܠܚ ܠܗ ܩܕ ܐܬܐ ܠܗ ܦܪܩ ܠܢ. ܠܐ ܐܚܟܝ ܒܬ ܡܫܟܚܚ ܠܗ ܗܝ ܗܝܪܬܐ ܕܣܢܝܩܐ ܝܘܚ ܐܠܗ، ܝܥܢܝ ܡܢ ܓܘ ܚܘܝܐ ܦܠܛܚ، ܐܠܐ ܗܪ ܒܗܝ ܥܕܢܐ ܒܬ ܩܒܠܚ ܠܗ ܚܠܥܬܐ ܕܗܘܝܬܐ ܕܒܪܘܢܐ ܘܒܪܬܐ ܕܐܠܗܐ. ܡܘܕܝ ܚܠܥܬ ܝܠܗ؟ ܝܘܚܢܢ ܩܦܠܐܘܢ ܩܕܡܝܬܐ ܓܪܓܐ 12 ܒܐܡܪܐ: ܐܝܢܐ ܟܠܗ ܐܢܝ ܩܘܒܠ ܠܗܘܢ ܐܠܗ. ܚܙܝܡܘܢ، ܩܐ ܩܒܠܬܐ ܚܝܠܐ ܠܙܡ ܝܠܗ. ܪܒܐ ܐܢܫ̈ܐ ܠܐ ܝܢܐ ܒܥܝܐ ܩܒܠܝܢܝ. ܨܠܘܬܝ ܐܗܐ ܝܠܗ، ܐܢ ܡܪܢ ܝܫܘܥ ܡܫܝܚܐ ܠܐ ܝܬܘܢ ܩܘܒܠܗ ܓܘ ܚܝܘܟܘܢ ܐܝܟ ܦܪܘܩܘܟܘܢ ܦܪܨܘܦܐܝܬ، ܐܕܝܘܡ ܐܗܐ ܫܘܠܐ ܥܒܘܕܘܢ ܠܗ. ܐܝܢܐ ܟܠܗ ܐܢܝ ܕܩܘܒܠ ܠܗܘܢ ܐܠܗ، ܝܗܒܠ ܠܗ ܐܠܗ ܚܘܟܡܐ ܕܗܘܝ ܒܢܘܢ̈ܐ ܕܐܠܗܐ، ܠܐܢܝ ܕܗܡܢܝ ܒܫܡܗ. ܗܠܠܘܝܐ، ܗܠܠܘܝܐ. ܟܡܐ ܫܦܝܪܬܐ ܝܠܗ. ܘܢܩܫܐ ܕܐܠܗܐ ܐܕܝܘܡ ܙܐ ܦܘܠܚܢܐ ܝܠܗ. ܒܪܘ ܫܘܕܪܗ ܠܗ ܓܘ ܕܐܗܐ ܥܠܡܐ. ܒܪܘ ܫܘܕܪܗ ܠܗ ܓܘ ܕܐܗܐ ܥܠܡܐ. ܒܪܘ ܝܠܗ ܩܡ ܐܝܕܐ ܕܝܢ، ܝܠܗ available، ܝܠܗ ܩܡ ܐܝܕܐ ܝܠܗ ܩܐ ܟܠ ܚܕ ܡܢܢ، ܐܚܟܝ ܓܪܓ ܫܩܠܚ ܠܗ ܐܗܐ ܒܪܐ. ܒܣ ܚܙܝܡܘܢ، ܐܗܐ ܒܪܐ ܗܝܟ ܚܕ ܨܦܝܘܬܐ ܩܐ ܕܝܢ ܠܐ ܡܨܐ ܥܒܕܢܝ ܐܢ ܠܐ ܩܒܠܚ ܠܗ، ܐܢ ܠܐ ܫܩܠܚ ܠܗ. ܫܡܐ ܒܪܘܙܐ ܕܡܫܝܚܝܘܬܐ ܘܟܪܣܛܝܢܘܬܐ ܐܢ ܥܠܝ ܝܠܗ، ܗܝܟ ܦܝܕܐ ܠܐ ܝܠܗ ܩܬܝ. ܗܝܟ ܦܝܕܐ ܠܐ ܝܠܗ ܩܬܘܟ ܘܩܬܟܝ. ܓܪܓ ܩܒܠܚ ܠܗ ܐܗܐ ܒܪܐ. ܗܪ ܗܕܟܐ ܕܠܐܟܐ ܒܐܡܪܐ، ܩܘܒܠ ܠܗܘܢ، ܓܪܓ ܩܒܠܚ ܠܗ. ܓܪܓ ܩܒܠܚ ܠܗ، ܓܪܓ ܗܡܢܚ ܒܫܡܗ. ܗܝ ܥܕܢܐ ܒܬ ܥܒܕܢܝ ܦܝܕܐ. ܐܕܝܘܡ ܝܠܗ 20 ܒܝܪܚܐ، 25 ܒܝܪܚܐ ܝܠܗ ܕܟܪܐ ܕܒܝܬ ܝܠܕܗ. ܘܓܘ ܕܐܗܐ ܫܒܬܐ ܪܒܐ ܐܢܫ̈ܐ ܟܠܢ ܒܬ ܩܒܠܚ ܦܫܟܫ̈ܐ ܘܒܬ ܝܗܒܚ ܡܘܕܝ ܝܠܗ ܦܫܟܫ̈ܐ. ܗܕܟܐ ܠܐ ܝܠܗ؟ ܪܒܐ ܡܢܚܦܢܬܐ ܝܠܗ، ܪܒܐ ܥܝܒܐ ܝܠܗ ܐܢ ܚܕ ܐܢܫܐ ܕܒܥܝܐ ܡܚܘܒܐ ܚܕ ܦܫܟܫ ܩܐ ܕܝܢ ܝܗܒܠ، ܐܚܢܢ ܠܐ ܩܒܠܚ ܠܗ. ܠܐ، ܥܝܒܐ ܝܠܗ، ܠܐ ܝܠܗ ܥܝܒܐ؟ ܠܐ ܝܠܗ ܡܢܚܦܢܬܐ؟ ܗܪ ܗܕܟܐ ܪܒܐ ܚܕܟܐ ܦܝܫܬܐ ܝܠܗ ܚܙܝܬܐ، ܐܢ ܚܕ ܐܢܫܐ، ܐܢ ܐܢܐ ܠܐ ܝܘܢ ܒܥܝܐ ܚܕ ܦܫܟܫ، ܗܘ ܐܢܫܐ ܒܥܝ ܒܚܝܠܐ ܦܫܟܫ ܝܗܒܠ ܠܗ ܩܐ ܕܝܝ. ܐܘܐ ܕܠܐ ܚܙܝ، ܪܒܐ ܚܕܟܐ ܦܝܫܐ ܝܠܗ ܚܙܝܬܐ، ܒܠܟܐ ܚܕܟܡܐ ܐܢܫ̈ܐ ܐܫܠܘ ܕܝܠܗ. ܐܝܢܐ ܐܝܐ ܕܪܒܐ ܚܕܟܐ ܝܠܗ. ܐܕܝܐ ܡܘ ܒܥܝܢ ܬܢܢ؟ ܒܥܝܢ ܬܢܢ ܡܘܚܒ̈ܝ، ܐܠܗܐ ܗܝܟ ܥܕܢܐ ܡܓܒܘܪ ܠܐ ܥܒܕ ܠܢ ܦܫܟܫܗ ܦܘܚܠܐ ܕܚܛܝܬܢ، ܚܝ̈ܐ ܐܒܕܝܢܝ̈ܐ، ܐܠܗܐ ܦܫܟܫܗ ܐܚܪܢܐ ܝܠܗ. ܦܘܚܠܐ ܕܚܛܝܬܢ، ܚܝ̈ܐ ܐܒܕܝܢܝ̈ܐ، ܒܚܝܠܐ ܡܓܒܘܪ ܠܐ ܥܒܕ ܠܢ ܟܐ ܩܒܠܚ ܠܗܘܢ ܐܢܝ. ܚܙܝܡܘܢ، ܐܘܢ ܡܩܪܘܒܐ ܝܠܗ ܦܫܟܫ، offer ܥܒܕܐ ܝܠܗ ܩܐ ܕܝܢ، ܩܐ ܟܠ ܚܕ ܐܢܫܐ، ܩܡ ܐܝܕܐ ܟܠ ܚܕ ܒܪܢܫܐ ܕܥܠ ܦܬܐ ܕܐܪܥܐ، ܐܠܗܐ ܡܩܪܘܒܐ ܝܠܗ ܐܗܐ ܕܫܢܐ، ܐܗܐ ܦܫܟܫ، ܦܘܚܠܐ ܕܚܛܝܬܐ، ܚܝ̈ܐ ܐܒܕܝܢܝ̈ܐ، مخصوص ܩܐ ܕܝܘܟ ܐܕܝܘܡ ܘܩܐ ܕܝܟܝ ܐܕܝܘܡ. ܒܠܟܐ ܕܐܗܐ ܦܠܢܐ ܕܐܠܗܐ ܩܕ ܐܡܝܪܝ ܒܕܐܗܐ ܦܨܠܐ ܘܒܕܐܗܐ ܬܗܪ، ܪܒܐ ܡܥܓܒܢܐ ܝܠܗ ܩܐ ܕܝܘܟ ܘܩܐ ܕܝܟܝ ܘܩܐ ܕܝܢ. ܒܠܟܐ ܩܬܘܟܘܢ ܗܕܟܐ ܒܐܬܝܐ ܝܠܗ ܩܕ ܟܡܐ ܡܥܓܒܢܬܐ ܐܘܪܚܐ ܝܗܘܐ، ܐܗܐ ܐܘܪܚܐ ܕܐܠܗܐ ܫܩܝܠܐ ܠܗ ܩܐ ܦܘܪܩܢܐ ܕܐܗܐ ܕܘܢܝܐ، ܝܥܢܝ ܫܕܪܬܐ ܕܒܪܘܢܗ ܝܚܝܕܝܐ، ܐܝܟ ܚܕ ܛܦܠ ܙܥܘܪܐ، ܐܬܐ ܒܕܘܢܝܐ، ܓܘ ܚܕ ܐܘܪܝܐ ܟܘܦܬܐ، ܐܝܬ ܚܪܬܐ ܒܕܘܢܝܐ ܐܬܐ ܩܕ ܡܘ ܥܒܕ؟ ܐܬܐ ܗܘܐ ܕܒܚܐ، ܝܥܢܝ ܡܐܬ. ܒܠܟܐ ܕܐܗܐ ܢܩܫܐ، ܐܗܐ ܦܠܢ ܪܒܐ ܡܥܓܒܢܐ ܝܠܗ، أصلاً ܓܘ ܬܚܡܢܬܐ ܕܝܢ ܠܐ ܩܪܩܙ، ܐܝ ܝܥܢܝ ܡܘ؟ ܐܝ ܝܥܢܝ ܡܘ؟ ܪܒܐ ܐܢܫ̈ܐ ܒܘܩܪܘܢ، ܐܝ ܝܥܢܝ ܡܘ؟ ܠܐ ܡܨܐ ܗܘܐ ܠܗ ܚܕ ܫܘܠܐ ܐܚܪܢܐ ܥܒܕ ܗܘܐ؟ ܐܝܢܐ ܚܙܝܡܘܢ، ܗܪ ܗܕܟܐ ܕܐܕܝܘܡ ܓܘ ܕܐܗܐ ܦܪܣܬ ܩܕ ܐܝܬ ܗܘܐ ܠܝ، ܡܨ ܠܝ ܡܕܟܪܝܢܐ ܚܕܟܡܐ ܨܒܘܬܝܬ̈ܐ ܡܢ ܬܫܥܝܬܐ، ܡܢ ܟܬܒܐ ܩܕܝܫܐ، ܩܕ ܐܢܝ ܟܠܗ ܡܘܕܝ ܝܢܐ؟ ܡܩܘܘܝܐ ܝܢܐ، ܡܚܙܘܝܐ ܝܢܐ، ܡܙܒܘܛܐ ܝܢܐ ܢܩܫܐ ܕܐܠܗܐ. ܐܠܗܐ ܬܚܡܢܝܬ̈ܗ ܘܢܩܫܗ ܪܒܐ ܦܪܝܫܐ ܝܢܐ ܡܢ ܬܚܡܢܝܬ̈ܐ ܕܝܢ. ܐܢ ܫܘܠܐ ܕܦܘܪܩܢܐ ܝܗܒܝ ܗܘܐ ܠܗ ܩܐ ܕܝܢ، ܐܚܢܢ ܒܠܟܐ ܚܕ ܦܣܘܥܬܐ ܐܚܪܬܐ ܐܙܠܚ ܗܘܐ ܠܗ، ܚܕܐ ܐܘܪܚܐ ܐܚܪܬܐ ܐܙܠܚ ܗܘܐ ܠܗ. ܐܝܢܐ ܚܕ ܡܢܕܝ ܬܢܢ ܠܘܟܘܢ، ܐܘܪ̈ܚܬܐ ܕܒܪܢܫܐ ܘܦܣܘܥܝܬ̈ܐ ܕܒܪܢܫܐ ܠܗܝܟ ܕܘܟܐ ܠܐ ܡܛܝ. ܐܢ ܗܘܝ ܗܘܐ ܡܛܝܐ ܕܘܢܝܐ ܕܝܢ ܓܘ ܕܐܗܐ ܐܗܘܠ ܫܩܝ ܠܐ ܝܗܘܐ. ܦܣ ܐܠܗܐ، ܣܒܒ ܐܠܗܐ ܝܠܗ، ܬܚܡܢܝܬ̈ܗ ܠܥܠ ܝܢܐ ܡܢ ܬܚܡܢܝܬ̈ܐ ܕܝܢ. ܐܬܐ ܠܗ ܒܚܕ ܢܩܫܐ ܡܕܙܘܒܢ. ܚܕ ܡܢܕܝ ܕܩܕ ܓܘ ܬܚܡܢܝܬ̈ܐ ܕܝܢ ܠܐ ܩܪܩܙ. ܐܬܐ ܠܗ ܒܚܕܐ ܐܘܪܚܐ ܩܕ ܩܬܢ ܡܘܕܝ ܝܠܗ؟ ܦܪܩ. ܐܝܬ ܐܢܐ ܐܗܐ ܡܢܕܝ ܬܢܢ، ܐܗܐ ܓܪܓܐ ܐܚܪܝܐ ܬܢܢ، ܚܕ ܐܚܪܢܐ ܐܗܐ ܓܪܓܐ ܒܚܬܡܐ ܝܠܗ ܟܠ ܗܘ ܡܢܕܝ ܕܐܡܝܪܝ. 1 ܒܝܘܚܢܢ ܩܦܠܐܘܢ 5 ܓܪܓܐ ܕ11. ܝܥܢܝ ܐܚܪܢܐ ܒܚܬܡܐ ܝܠܗ، ܪܒܐ ܫܦܝܪܬܐ ܐܡܪ ܠܗ. ܐܡܪܐ، ܘܐܗܐ ܝܠܗ ܣܗܕܘܬܐ. ܣܗܕܘܬܐ ܕܝܝ ܡܘܕܝ ܝܠܗ ܐܕܝܘܡ ܩܬܘܟܘܢ؟ ܐܗܐ ܝܠܗ ܣܗܕܘܬܐ. ܐܝܟ ܗܡܙܡܢ ܕܐܠܗܐ. ܐܗܐ ܝܠܗ ܣܗܕܘܬܐ. ܚܝ̈ܐ ܠܐܒܕ ܝܗܒܠܗ ܐܠܢ ܐܠܗܐ، ܘܐܢܝ ܚܝ̈ܐ ܒܒܪܘܢܗ ܝܢܐ. ܒܣ ܣܠܡ، ܦܪܩ ܠܟ. ܚܕ، period، نقطة. ܣܗܕܘܬܐ ܐܠܗܐ ܪܒܐ ܣܗܕ. ܚܝ̈ܐ ܠܐܒܕ ܐܠܗܐ ܝܗܒܠܗ ܐܠܢ، ܘܐܢܝ ܚܝ̈ܐ ܐܚܟܝ ܒܒܪܘܢܗ ܝܢܐ، ܡܪܢ ܝܫܘܥ ܡܫܝܚܐ. ܕܐܟܝ ܝܠܗ ܚܝܘܬܐ ܕܝܘܟܘܢ ܐܕܝܘܡ؟ ܚܝܘܬܘܟ ܕܐܟܝ ܝܠܗ؟ ܚܝܘܬܟ ܕܐܟܝ ܝܠܗ؟ ܐܝܬܠܟ ܒܪܘܢܐ ܕܐܠܗܐ ܚܝܐ ܓܘ ܚܝܘܬܟ؟ ܐܝܬܠܘܟ ܡܪܢ ܝܫܘܥ ܡܫܝܚܐ ܝܚܝܕܝܐ ܕܐܠܗܐ ܒܒܐ ܓܘ ܚܝܘܬܘܟ ܐܕܝܘܡ؟ ܐܕܝܐ، ܓܘ ܕܐܗܐ ܕܩܝܩܐ ܕܩܕ ܐܗܐ ܗܡܙܡܢ ܒܫܡܥܐ ܝܘܬ؟ ܐܢ ܐܢܬ ܩܒܠܬ ܠܗ ܡܫܝܚܐ، ܐܢ ܐܢܬ ܩܒܠܬ ܠܗ ܡܫܝܚܐ، ܐܢ ܠܝܬ ܩܘܒܠܬܗ، ܗܪ ܡܢ ܕܐܗܐ ܕܩܝܩܐ ܒܬ ܗܘܝ ܠܟ ܫܪܝܟܘܬܐ، ܒܬ ܗܘܝ ܠܘܟ ܫܪܝܟܘܬܐ ܥܡܗ. ܐܚܟܝ ܒܣ ܝܠܗ ܚܝܘܬܟ، ܚܝܘܬܢ ܦܬܚܚ ܠܗ ܓܘ ܚܙܘܪܐ ܕܐܠܗܐ. ܟܘܡܐ ܓܘ ܕܥܒܪ ܗܘܝܐ ܝܠܗ ܓܘ ܚܝܘܬܢ، ܟܘܡܐ ܕܐܕܝܐ ܥܒܪ ܠܗ ܓܘ ܚܝܘܬܢ، ܒܪܟܚ ܓܘ ܚܙܘܪܐ ܕܐܠܗܐ ܒܒܐ ܚܝܐ، ܬܡܐ ܦܘܡܢ ܦܬܚܚ ܠܗ، ܫܪܚ ܬܢܘܝܐ ܩܬܗ، ܐܬܚ ܕܟܝܐ، come clean. ܗܐ؟ ܠܐ ܥܠܕܚ ܩܐ ܓܢܢ. ܐܢ ܣܢܕܚ ܒܝܗ، ܐܢ ܣܦܪܚ ܒܝܗ، ܐܠܗܐ ܐܗܐ ܢܩܫܗ، ܐܗܐ ܦܠܢܗ ܝܠܗ ܩܡ ܐܝܕܐ ܕܝܢ، ܘܐܚܢܢ ܒܬ ܩܒܠܚ ܒܘܪ̈ܟܬܐ، ܦܝܕܐ ܓܘܪܬܐ ܓܘ ܕܐܢܝ ܝܘܡܢ̈ܐ ܕܐܝܕܐ ܡܢܗ. ܟܡܐ ܨܦܝܝ ܝܠܗ، ܗܡܫܐ ܨܦܝܝ ܝܠܗ ܦܪܩܚ، ܐܝܢܐ ܓܘ ܕܐܢܝ ܝܘܡܢ̈ܐ ܪܒܐ ܒܘܫ ܨܦܝܝ ܝܠܗ، ܣܒܒ ܦܝܫܐ ܫܚܝܢܐ ܪܒܐ ܫܦܝܪܬܐ ܡܥܢܝܐ ܝܗܒܠܗ. ܒܬ ܩܒܠܚ ܦܘܚܠܐ ܕܚܛܝܬ̈ܐ، ܒܬ ܗܘܝ ܠܢ ܫܠܡܐ، ܫܝܢܐ ܓܘ ܚܝܘܬܢ، ܒܬ ܗܘܝ ܠܢ ܗܕܪ̈ܝܬܐ ܪ̈ܘܚܢܝܐ ܓܘ ܚܝܘܬܢ، ܘܕܥܬܝܕ ܕܚܝܢ، ܚܝܘܬܢ، ܚܝ̈ܐ ܐܒܕܝܢܝ̈ܐ ܒܬ ܗܘܝ guarantee ܓܘ ܡܝ؟ ܓܘ ܡܣܝܐ، ܓܘ ܡܪܢ ܝܫܘܥ ܡܫܝܚܐ. ܬܝܡܘܢ ܨܠܚ ܨܠܘܬܐ ܘܒܚܕ ܙܡܪܬܐ ܐܗܐ ܚܠܡܬܢ ܐܕܝܘܡ ܒܬ ܦܪܩܚ ܠܗ. ܒܒܐ، ܫܟܘܪܘܟ ܝܘܢ، ܣܓܕܘܟ ܝܘܢ ܩܐ ܕܐܗܐ ܢܩܫܘܟ، ܩܐ ܕܐܗܐ ܬܚܡܢܬܘܟ، ܕܡܓܕ ܡܓܒܢܬ ܠܗ. ܠܐ ܝܠܗ ܩܪܩܘܙܐ ܓܘ ܬܚܡܢܝܬ̈ܐ ܕܝܢ. ܐܝܢܐ ܠܙܡ ܕܠܐ ܝܠܗ ܩܪܩܘܙܐ ܓܘ ܬܚܡܢܝܬ̈ܐ ܕܝܝ، ܣܒܒ ܐܢܬ ܐܠܗܐ ܝܘܬ. ܐܢܬ ܒܝܕܥܝܐ ܝܘܬ ܡܘܕܝ ܙܐ ܝܠܗ، ܡܘ ܨܦܝܝ ܝܠܗ، ܘܐܢܬ ܒܝܕܥܝܐ ܝܘܬ ܐܡ ܐܘܪܚܐ ܝܠܗ ܐܘܪܚܐ ܦܘܪܩܢܐ ܟܡܝܠܐ. ܗܘܝܬ ܒܣܝܡܐ ܩܐ ܕܐܗܐ ܬܚܡܢܬܐ. ܗܘܝܬ ܒܣܝܡܐ ܩܕ ܐܗܐ ܗܝܪܬܐ ܫܘܕܪܐ ܠܘܟ ܩܐ ܒܪܢܫܐ ܩܕ ܒܚܝܐ ܝܗܘܐ ܓܘ ܚܘܝܐ. ܗܘܝܬ ܒܣܝܡܐ ܩܕ ܐܕܝܘܡ ܙܐ ܐܗܐ ܦܠܢ، ܐܗܐ برنامج ܐܝܬ، ܝܥܢܝ ܒܗܪܐ ܫܘܕܪܘܟ، ܒܗܪܐ ܕܥܠܡܐ ܡܪܢ ܝܫܘܥ ܡܫܝܚܐ. ܘܗܝܪ ܡܪܝܐ ܩܬܝ ܘܩܬܢ، ܐܢ ܠܝܬ ܠܢ ܐܗܐ ܦܘܪܩܢܐ، ܐܗܐ ܚܝܠܐ ܗܠ ܒܫܡܐ ܕܡܫܝܚܐ ܩܐ ܕܝܢ ܓܘ ܕܐܗܐ ܣܥܬ ܩܒܠܚ. ܩܒܠܚ ܩܐ ܒܬܪ، ܩܕ ܡܫܟܚܚ ܒܘܪܟܬܐ، ܩܕ ܡܫܟܚܚ ܪܘܚܢܝ، ܩܕ ܡܫܟܚܚ ܫܠܡܐ، ܩܕ ܕܥܬܝܕ ܚܝܢ ܗܘܝܐ guarantee، تضمین ܗܘܝܐ ܚܝ̈ܐ ܐܒܕܝܢܝ̈ܐ. ܗܘܝ ܠܢ ܦܘܚܠܐ ܕܚܛܝܬ̈ܐ. ܫܠܡܐ ܗܘܐ ܚܟܘܡܐ ܓܘ ܚܝܘܬܝ، ܓܘ ܕܐܗܐ ܕܘܢܝܐ ܕܩܕ ܓܘ ܚܘܝܐ ܒܚܝܐ. ܗܡܘܢܐ ܝܘܢ، ܟܠ ܡܢ ܕܐܗܐ ܨܠܘܬܐ ܨܘܠܝܐ ܠܗ ܡܢܝ، ܒܬ ܩܒܠ ܠܗ ܡܫܝܚܐ. ܘܟܠ ܡܢ ܕܩܘܒܠ ܠܗ ܡܫܝܚܐ، ܐܕܝܘܡ ܚܕ ܓܗܐ ܐܚܪܬܐ ܐܗܐ ܗܘܝ ܠܗ ܡܕܟܪܬܐ ܩܕ ܟܡܐ ܐܢܢܩܝܬܐ ܝܠܗ ܩܐ ܕܝܢ ܚܝܚ ܥܡ ܚܩܪܐ ܝܗܒܚ ܩܐ ܕܝܘܟ ܒܒܐ ܒܫܡܐ ܕܡܫܝܚܐ. ܐܡܝܢ. ܫܡܥܚ ܠܗ ܙܡܪܬܐ. ܡܪܝܐ، ܡܪܝܐ، ܒܝܕܥܝܐ ܝܘܬ ܐܗܐ ܙܪܥܐ، ܐܝܐ ܙܥܘܪܐ ܙܥܘܪܐ ܚܪܬܘܡܐ ܕܗܘܐ. ܕܘܠܗ ܢܣܝ ܐܬܝܬܐ ܦܝܐ ܩܬܢ، ܐܢܐ ܒܝܕܥܝܐ ܡܪܝܐ ܡܝܢܐ ܕܠܐ ܝܗܘܐ ܒܝܕܥܝܐ ܙܥܘܪܐ ܚܪܬܘܡܐ ܕܦܠܐ، ܐܝܢܐ ܒܝܕܥܝܐ ܝܗܘܐ ܩܕ ܡܘܕܝ ܐܠܗܐ. ܗܪ ܐܝ ܩܬܢ ܐܝܐ ܙܥܘܪܐ ܡܘܕܝ. Mary, did you know that your baby boy would one day walk on water? Mary, did you know that your baby boy would save our sons and daughters? Did you know that your baby boy has come to make you new? This child that you delivered will soon deliver you. Mary, did you know that your baby boy will give sight to a blind man? Mary, did you know that your baby boy would calm a storm with his hand? Did you know that your baby boy has walked where angels trod? And when you kiss your little baby, you kiss the face of God. Mary, did you know the blind will see, the deaf will hear, the dead will live again, the lame will leap, the dumb will speak the praises of the Lamb. Mary, did you know that your baby boy is Lord of all creation? Mary, did you know that your baby boy will one day rule the nations? Did you know that your baby boy was heaven's perfect lamb? The sleeping child you're holding is the great, the great I am. ܐܡܝܢ ܕܡܓܕ. ܗܠܠܘܝܐ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܩܕܝܫܐ ܗܘܝܐ ܥܡܢ ܡܢ ܐܕܝܐ ܗܠ ܬܝܡܐ ܕܥܠܡܐ. ܐܡܝܢ.